ܐܘܡܬܝ ܚܒܝܒ̈ܐ، ܚܘܒܝ ܘܐܝܩܪܝ ܩܒܠܘܢ. ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ ܡܢ ܕܦܐ ܕܗܓܝܢܐ ܐܬܘܪܝܐ. ܐܕܝܘܡ ܐܝܬܠܢ ܚܕܐ ܚܠܩܬܐ ܚܕܬܐ ܓܘ ܚܘܪܙܢ، ܘܐܕܝܘܡ ܐܝܬܠܢ ܚܕܐ ܬܦܩܬܐ ܥܡ ܡܝܩܪܐ ܡܚܘܪܐ ܐܠܢ ܐܠܒܪܬ ܡܢ ܡܕܝܢܬܐ ܕܬܘܪܘܢܬܘ ܒܐܬܪܐ ܕܟܢܕܐ. ܐܚܢܢ ܐܡܝܢܐܝܬ ܚܕܘܬܐ ܘܐܝܩܪܐ ܝܠܗ ܩܬܢ ܕܦܩܐ ܒܢܝ̈ ܐܘܡܬܢ ܐܝܟܐ ܕܗܘܝ، ܘܠܦܘܬ ܡܨܝܬܢ ܡܓܪܘܒܐ ܝܘܚ ܕܡܪܚܛܚ ܚܘܪܙܐ ܩܐ ܚܡܝܬܐ ܘܡܬܛܘܪܢܘܬܐ ܕܠܫܢܢ ܚܩܝܪܐ ܘܝܩܝܪܐ، ܩܐ ܒܪܝܬܐ ܕܐܣܘܪܐ ܒܝܢܬ ܐܬܘܪ̈ܝܐ ܟܠ ܕܘܟܬܐ ܕܗܘܝ، ܘܚܡܝܬܐ ܕܐܝܬܘܬܢ ܘܗܝܝܘܬܢ ܐܘܡܬܢܝܬܐ. ܡܝܩܪܐ ܐܠܢ، ܪܒܐ ܒܫܝܢܐ ܐܬܐ ܠܘܟܘܢ ܐܪܚܐ ܓܘ ܕܐܗܐ ܚܠܩܬܐ ܕܐܕܝܘܡ. ܒܣܝܡܐ ܪܒܐ ܥܙܝܙܐ، ܫܠܡܝ ܩܐܠܘܟ ܘܫܠܡܝ ܩܐ ܟܠܗ ܚܙܝܢ̈ܐ ܡܝܩܪ̈ܐ. ܒܣܝܡܐ ܪܒܐ ܪܒܐ ܕܩܘܒܠ ܠܘܟܘܢ ܠܐܝܐ ܙܡܝܢܘܬܐ ܘܝܗܒܠ ܠܘܟܘܢ ܡܢ ܥܕܢܘܟܘܢ ܕܐܬܝܬܘܢ ܘܬܦܩܝܬܘܢ ܒܝܢ. ܐܚܢܢ ܥܝܕܐܝܬ، ܐܡܝܢܐܝܬ ܐܢ ܒܩܪܚ ܡܢ، ܝܥܢܝ ܛܠܒܚ ܡܢ ܒܢܝ̈ ܐܘܡܬܢ ܕܥܒܕܐ ܝܘܚ ܬܦܩܝܬ̈ܐ ܡܢܝܗܝ ܕܝܗܒܝ ܠܢ ܚܕܐ ܡܕܥܢܘܬܐ ܒܘܬ ܓܢܗ. ܘܗܪ ܗܕܟ ܒܛܠܒܐ ܝܘܢ ܡܢ ܡܝܩܪܘܬܘܟ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܝܡܬܐ ܒܘܬ ܓܢܘܟ، ܡܢܝ ܝܠܗ ܐܠܢ، ܐܝܟܐ ܝܠܗ ܝܠܝܕܐ ܘܕܐܟܝ ܗܘܐ ܠܗ ܕܗܘܝܬܘܢ ܐܕܝܘܡ ܚܝܢ̈ܐ ܓܘ ܐܬܪܐ ܕܟܢܕܐ. ܦܩܕܘܢ. ܫܡܝ ܐܠܢ ܐܠܒܪܬ ܗܘܠ. ܐܢܐ ܒܪܝܢ ܘܓܘܪܘܣܢ ܓܘ ܡܕܝܢܬܐ ܕܚܒܢܝܐ ܓܘ ܐܬܪܐ ܕܥܝܪܩ. ܘܬܡܐ ܝܬܝܒܚ ܗܘܐ ܓܘ ܕܗܘ ܒܝܬܐ ܬܒܝܥܐ ܠܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܚܒܢܝܐ. ܬܒܥܢܐ ܒܒܝ ܫܡܫܐ ܝܗܘܐ ܬܡܐ. ܘܫܢܬܐ ܕ2005 ܦܝܫܠܗ ܡܘܩܛܝܐ ܐܗܐ ܥܘܡܪܐ ܒܝܕ ܪܗܝܒܝ̈ܐ. ܫܢܬܐ ܕ2005، ܣܒܒ ܐܢܐ ܓܘ ܬܦܩܝܬ̈ܐ ܐܚܪ̈ܢܐ ܐܡܝܪܢ 2006، ܒܣ ܐܝܢ ܐܕܘܙ ܝܠܗ ܫܢܬܐ ܕ2005. ܒܬܪ ܕܐܗܐ ܡܦܩܝܬܐ ܫܘܢܝ ܠܢ، ܚܫܠܢܝ ܠܒܓܕܕ. ܓܘ ܒܓܕܕ ܬܡܐ ܬܘܡܡ ܠܝ ܩܪܝܢܝ ܓܘ ܡܢܬܐ ܕܠܫܢܐ ܣܘܪܝܝܐ، ܓܘ ܟܠܢܝܬܐ ܕܠܫܢ̈ܐ، ܓܘ ܒܝܬ ܨܘܒܐ ܕܒܓܕܕ. ܘܫܢܬܐ ܕ2014 ܦܠܝܛ ܠܢܝ ܡܢ ܐܬܪܐ ܘܚܫܠܢܝ ܠܐܬܪܐ ܕܠܘܒܢܢ. ܬܡܐ ܙܐ ܦܝܫܠܢܝ ܚܕܟܡܐ ܫܢ̈ܐ، ܗܠ ܕܡܛܝ ܠܢܝ ܐܕܝܘܡ ܝܘܡܐ ܓܘ ܟܢܕܐ. ܪܒܐ ܨܦܝܝ، ܒܣܝܡܐ ܪܒܐ ܩܐ ܕܐܝܐ ܡܕܥܢܘܬܐ ܩܕܝܡܬܐ. ܡܘܕܟܪܘܟܘܢ ܩܕ ܩܪܝܬܘܢ ܠܫܢܐ ܣܘܪܝܝܐ ܓܘ ܒܝܬ ܨܘܒܐ ܕܒܓܕܕ. ܐܝܢܐ ܗܕܝܐ ܒܘܩܪܝ ܝܠܗ، ܡܢ ܐܝܡܢ ܝܠܦ ܠܘܟܘܢ ܩܪܝܬܐ ܘܟܬܒܬܐ ܕܠܫܢܢ ܘܐܚܬܘܢ ܙܥܘܪ̈ܐ؟ ܟܕ ܝܕܥܚ ܐܚܢܢ ܚܕܐ ܐܘܡܬܐ ܠܝܬ ܠܢ ܡܕܪܫܝܬܐ ܪܘܫܡܝܐ ܕܓܢܢ ܕܩܪܚ ܠܫܢܐ ܕܓܢܢ ܓܘ ܡܕܪܫܝܬܐ. ܡܢ ܗܕܟ ܟܠ ܚܕ ܡܢܢ ܝܠܝܦܐ ܝܠܗ ܩܪܝܬܐ ܘܟܬܒܬܐ ܒܚܕܐ ܐܘܪܚܐ ܦܪܝܫܬܐ. ܡܢ ܗܕܟ ܪܒܐ ܒܚܕܝܐ ܝܕܥܚ ܕܐܟܝ ܘܐܝܡܢ ܗܘܐ ܕܡܫܘܪܐ ܠܘܟܘܢ ܩܪܝܐ ܐܠܦ ܒܝܬ ܕܠܫܢܢ. ܦܩܕܘܢ. ܗܐ ܪܒܝ، ܐܢܐ ܡܢ ܕܝܢ ܗܘܐ ܙܥܘܪܐ ܝܙܚ ܗܘܐ ܝܢܐ ܒܠܘܐ ܠܢ ܒܒܝ ܠܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܚܒܢܝܐ. ܬܡܐ ܝܠܦܚ ܗܘܐ ܠܫܢܐ ܓܘ ܕܐܢܝ ܕܘܪ̈ܝܬܐ ܕܩܝܛܐ، ܟܠ ܕܘܟܬܐ ܘܟܠ ܫܢܬܐ ܥܒܕܐ ܠܗ ܥܕܬܢ، ܥܕܬܐ ܕܡܕܢܚܐ. ܘܬܡܐ ܝܠܝܦܢ ܟܡܐ ܫܢ̈ܐ ܩܪܝܬܐ ܘܟܬܒܬܐ، ܘܐܘܦ ܙܐ ܡܢ ܕܗܝ ܥܕܢܐ ܐܢܐ ܩܪܢ ܗܘܐ ܓܘ ܨܠܘܝܬ̈ܐ ܕܪܡܫܐ ܕܦܝܫܝ ܗܘܘ ܥܒܝܕܐ ܓܘ ܥܘܡܪܐ ܬܡܐ، ܠܚܝܝܐ ܬܫܒܘܚܬܐ ܘܡܪܝܐ ܩܪܝܬܐ ܚܘܐ ܡܨܠܘܬ̈ܐ ܟܠܗ، ܐܘܦܢ ܒܥܕܢܐ ܠܐ ܦܪܡܝܢ ܗܘܐ ܡܢ ܡܪܐ. ܥܒܪܢ ܫܢ̈ܐ ܘܫܘܢܝ ܠܢܝ ܘܚܫܠܢܝ ܠܒܓܕܕ ܘܥܒܪܝ ܓܘ ܡܢܬܐ ܕܠܫܢܐ ܣܘܪܝܝܐ، ܘܬܡܐ ܩܪܝ ܠܝ ܠܫܢܐ ܒܫܪܫܐ. ܬܘܪܨ ܡܡܠܠܐ ܕܝܗ ܩܡ ܠܝ ܦܪܫܐ ܘܝܕܥܝܐ، ܝܥܢܝ ܡܘ ܫܡܐ، ܝܥܢܝ ܡܘ ܫܡܐ ܥܒܘܕܐ، ܝܥܢܝ ܡܘ ܓܕܡܬܐ ܘܟܠ ܐܢܐ ܡܢܕܝܢ̈ܐ. ܒܬܪ ܗܕܟ ܙܐ ܒܬܪ ܢܦܩܬܐ ܦܝܫ ܠܝ ܐܡܝܢܐ ܓܘ ܩܪܝܢܐ ܘܓܘ ܝܠܦܬܐ، ܘܗܡܫܐ ܠܟܣܝܩܘܢ ܝܗܘܐ ܡܢܝ. ܟܠ ܥܕܢܐ ܕܣܢܩܢ ܚܕ ܚܒܪܐ، ܚܕ ܡܢܕܝ ܕܥܪܢ ܐܠܗ ܠܟܣܝܩܘܢ. ܐܘܦܢ ܠܐ ܡܣܢܝ ܩܕ ܝܕܥܢ ܡܥܢܝܐ ܕܚܕ ܚܒܪܐ، ܗܡܫܐ ܦܬܚܢ ܘܩܪܢ. ܘܗܡܫܐ ܐܗܐ ܐܗܐ ܩܪܝܢܐ ܦܐܫ ܐܡܝܢܐ، ܠܝܬ ܠܗ ܫܘܠܡܐ ܘܠܝܬ ܠܗ ܦܪܩܬܐ. ܒܣܡܐ ܓܢܘܟܘܢ، ܗܪ ܗܕܟ ܝܠܗ. ܗܠܒܬ ܐܗܐ ܒܘܩܪܐ ܐܣܝܪܐ ܝܠܗ ܒܬ ܩܕܡ ܡܢܗ ܟܡܐ ܫܢ̈ܐ ܝܬܘܢ ܗܘܐ ܐܝܡܢ ܕܡܫܘܪܐ ܠܘܟܘܢ ܩܪܝܐ ܠܐܠܦ ܒܝܬ؟ ܐܝܡܢ ܕܡܫܘܪܐ ܠܘܟܘܢ ܚܫܐ ܠܥܘܡܪܐ، ܒܥܕܢܐ ܕܩܝܛܐ، ܒܛܝܠܘܬܐ ܕܩܝܛܐ ܘܒܝܠܦܐ، ܡܢ ܟܡܐ ܫܢ̈ܐ ܡܫܘܪܐ ܠܘܟܘܢ؟ ܗܡܢ ܙܥܘܪܐ ܝܘܢ ܗܘܐ ܪܒܐ، ܠܐ ܝܘܢ ܒܬܟܪܐ 7 ܫܢ̈ܐ، 8، ܗܕܟܐ. ܪܒܐ ܙܥܘܪܐ ܝܘܢ ܗܘܐ، ܝܙܚ ܗܘܐ ܠܥܘܡܪܐ ܡܢ ܒܒܝ، ܬܡܐ ܫܘܪܐ ܠܢ ܒܝܠܦܐ ܩܪܝܬܐ ܘܟܬܒܬܐ ܡܢ ܕܗܝ ܥܕܢܐ. ܪܒܐ ܨܦܝܝ. ܒܢܝ̈ ܐܘܡܬܝ، ܟܕ ܝܕܥܚ ܐܚܢܢ ܐܬܘܪ̈ܝܐ ܐܝܬܠܢ ܬܪܝ ܠܫܢ̈ܐ. ܚܕ ܠܫܢܐ ܝܠܗ ܠܫܢܐ ܐܬܘܪܝܐ ܕܪܝܐ، ܐܘ ܕܗܡܙܘܡܐ ܝܘܚ ܠܗ، ܡܨܘܘܬܐ ܠܗ ܘܦܪܡܘܚ ܚܕܕܐ ܒܝܗ. ܘܐܝܬܠܢ ܗܘ ܠܫܢܐ ܟܠܣܝܟܝܐ ܝܢ ܠܫܢܐ ܕܥܕܬܐ، ܦܝܫܐ ܝܠܗ ܩܪܝܐ ܠܫܢܐ ܣܘܪܝܝܐ. ܘܗܠܒܬ ܠܫܢܐ ܣܘܪܝܝܐ ܐܝܟ ܕܝܠܗ ܠܫܢܐ ܠܬܝܢܝܐ، ܚܕ ܠܫܢܐ ܡܝܬܐ ܝܠܗ، ܐܝܢܐ ܚܕ ܓܙܐ ܛܝܡܢܐ ܝܠܗ ܩܐ ܒܢܝ̈ ܐܘܡܬܐ. ܩܐܠܢ ܐܚܢܝ ܚܕ ܓܙܐ ܛܝܡܢܐ ܝܠܗ، ܘܗܠܒܬ ܐܢܝ ܬܪܝ ܠܫܢ̈ܐ ܐܣܝܪ̈ܐ ܝܢܐ ܒܚܕܕܐ ܟܕ ܐܝܬܠܢ ܚܕܐ ܐܠܦ ܒܝܬ ܘܙܘܥܐ ܘܫܪܟܐ. ܘܐܝܬܠܢ ܪܒܐ ܚܫܚܬ̈ܐ ܕܝܢܐ ܗܪ ܐܢܝ ܓܘ ܬܪܘܝ ܕܐܢܝ ܠܫܢ̈ܐ، ܐܦܢ ܬܘܪܨ ܡܡܠܠܐ ܦܪܝܫܐ ܝܠܗ ܡܚܕܕܐ. ܚܒܝܒܐ ܐܠܢ، ܐܝܡܢ ܘܕܐܟܝ ܡܫܘܪܐ ܠܘܟܘܢ ܟܬܒܐ ܡܘܫܚܬܐ؟ ܟܕ ܝܕܥܚ ܐܢܬ ܝܘܬ ܟܬܒܐ ܕܡܘܫܚܬܐ ܘܐܝܬܠܘܟ ܚܕ ܡܢܝܢܐ ܘܛܒܝܥܘܬܘܢ ܚܕ ܟܬܒܐ، ܒܣ ܒܘܩܪܝ ܝܠܗ ܡܢ ܐܝܡܢ، ܟܡܐ ܫܢ̈ܐ ܝܬܘܢ ܗܘܐ ܕܪܥܫ ܠܘܟܘܢ ܕܐܝܬܠܘܟܘܢ ܐܝܐ ܡܘܗܒܬܐ ܕܟܬܒܬܐ ܕܡܘܫܚܬܐ؟ ܕܘܙܘܬܐ ܡܢ ܩܘܪܒܐ ܕ9 ܝܢ 10 ܫܢ̈ܐ ܠܒܬܪܐ، ܩܐ ܫܢܬܐ 2011، 2012 ܗܕܟܐ، ܐܢܐ ܫܘܪܝܐ ܝܘܢ ܟܬܒܐ ܡܘܫܚܬܐ. ܕܐܟܝ ܪܓܫ ܠܝ ܒܕܐܗܐ ܡܘܗܒܬܐ؟ ܚܕܐ ܓܗܐ ܝܬܝܒܢ ܗܘܐ ܓܘ ܦܪܣܩܠܐ ܕܐܫܘܪ ܓܘ ܒܓܕܕ، ܫܡܝܥ ܗܘܐ ܠܝ ܩܠܐ ܕܚܕܐ ܡܚܘܪܬܐ ܡܩܪܘܒܐ ܡܘܫܚܬܐ ܒܐܘܪܚܐ ܪܒܐ ܣܘܕܢܬܐ. ܒܥܕܢܐ ܒܩܪܝ ܐܝܐ ܡܢܝ ܝܠܗ، ܐܡܝܪܗ ܐܝܐ ܝܠܗ ܡܪܝܢܐ ܒܢܝܡܝܢ. ܗܠܒܬ ܫܠܡܝ ܘܚܘܒܝ ܘܐܝܩܪܝ ܩܐ ܡܝܩܪܬܐ ܣܬܪܐ ܕܝܢ ܡܪܝܢܐ. ܒܥܕܢܐ ܐܗܐ ܐܘܪܚܐ ܕܡܩܪܒܬܗ، ܟܬܒܬܗ، ܐܝܐ ܟܠܗ ܛܒܥ ܠܗ ܓܘ ܒܠܝ. ܗܝܓܗ ܒܗܝ ܥܕܢܐ ܐܢܐ ܟܐ ܦܠܚܢ ܗܘܐ ܓܘ ܣܦܪܙܒܢܐ ܕܒܗܪܐ ܓܘ ܒܓܕܕ، ܓܘ جريدة ܕܒܗܪܐ. ܘܐܝܬ ܗܘܐ ܠܝ ܚܕ ܡܡܪܐ، ܚܕ مقال، ܗܙܪ ܝܗܘܐ ܩܕ ܟܬܝܒܢ ܗܘܐ ܠܗ ܩܕ ܦܪܣܢ ܗܘܐ ܠܗ ܓܘ ܒܗܪܐ. ܒܗܝ ܥܕܢܐ ܫܘܪܐ ܠܝ ܐܡܝܪܝ ܩܐ ܓܢܝ ܓܪܒ، ܩܐ ܚܘܡܠܢܐ ܝܥܢܝ، ܐܡܝܪܝ ܩܐ ܓܢܝ ܓܪܒ ܐܘܐ ܡܡܪܐ ܟܬܒ ܠܗ ܡܐܟ ܡܫܘܚܬܐ. ܒܠܐ ܬܘ ܠܝ ܓܪܘܒܐ ܘܚܙܐ ܠܝ ܒܓܢܝ ܕܘܡ ܒܟܬܒܐ. ܠܐ ܟܬܒ ܠܝ ܚܕܟܡܐ ܓܪ̈ܓܐ، ܠܐ ܟܬܒ ܠܝ ܚܕ ܒܝܬܐ ܝܢ ܬܪܝ، ܠܐ، ܟܬܒ ܠܝ ܡܫܘܚܬܐ ܓܡܝܪܬܐ، ܡܢ ܫܘܪܝܐ ܗܠ ܦܪܩܬܐ ܘ100 ܓܪ̈ܓܐ. ܩܡ ܠܝ ܫܘܕܪܐ ܠܝ ܒܥܕܢܐ ܓܘ Messenger ܩܐ ܡܝܩܪܬܐ ܡܪܝܢܐ. ܐܡܝܪܝ ܩܐܠܗ ܐܝܐ ܐܢܐ ܟܬܝܒܐ ܠܝ، ܡܘܕܝ ܝܠܗ ܪܥܝܢܟܝ؟ ܩܡ ܩܪܝܐ ܠܗ ܡܪܝܢܐ، ܐܡܝܪܗ ܟܡܐ ܣܘܕܢܬܐ ܘܐܢܬ ܐܝܬܠܘܟ ܡܘܗܒܬܐ ܘܐܢܬ ܐܝܬܠܘܟ ܐܘܣܝܐ ܘܓܪܓ ܠܐ ܫܠܬ ܘܗܡܫܐ ܗܘܬ ܟܬܒܐ ܘܩܡ ܝܗܒܐ ܠܝ ܚܝܠܐ. ܗܝܓܗ ܡܢ ܕܗܝ ܥܕܢܐ ܝܥܢܝ ܫܘܪܝܬܐ ܝܠܗ ܐܢܐ ܟܬܒܬܝ ܕܡܫܚܬܐ. ܒܣܡܐ ܓܢܘܟܘܢ ܘܒܣܡܐ ܓܢܐ ܕܡܚܘܪܬܐ ܐܬܘܪܝܬܐ ܝܩܝܪܬܐ ܡܪܝܢܐ ܒܢܓܡܝܢ. ܐܚܢܢ ܥܒܝܕܘܟ ܚܕ ܬܦܩܬܐ ܡܢܗ ܬܦܝܩܘܢ ܗܘܐ ܒܝܗ ܓܘ ܫܝܟܓܘ ܡܢ ܩܕܡ ܚܕܟܡܐ ܫܢ̈ܐ. ܘܐܝܬ ܦܪ̈ܨܘܦܐ ܐܚܪ̈ܢܐ ܕܠܐ ܡܝܩܪܬܐ ܡܪܝܢܐ ܝܢ ܐܝܐ ܡܥܒܕܢܘܬܐ ܕܥܒܝܕ ܠܗ ܒܝܘܟܘܢ ܐܝܡܢ ܕܫܡܝܥܐ ܠܘܟܘܢ ܡܩܪܘܒܐ ܡܫܘܚܝܬܐ ܒܫܪܪܐ ܕܠܐ ܚܕܐ ܐܘܪܚܐ ܪܒܐ ܪܒܐ ܒܣܡܬܐ ܕܡܩܪܒܐ ܡܫܘܚܝܬܐ، ܪܒܐ ܟܐ ܡܙܝܕܐ ܡܢ ܣܩܠܐ ܕܡܫܘܚܬܐ، ܐܝܬ ܠܗ ܚܕ ܩܠܐ ܘܐܘܪܚܐ ܕܡܩܪܒܬܐ ܪܒܐ ܒܣܡܬܐ. ܐܝܬ ܦܪ̈ܨܘܦܐ ܐܚܪ̈ܢܐ ܕܥܒܝܕ ܠܗ ܡܥܒܕܢܘܬܐ ܐܠܘܟܘܢ ܕܟܬܒܝܬܘܢ ܝܢ ܗܘܝܢܐ ܣܢܕܢ̈ܐ ܩܕ ܟܬܒܝܬܘܢ ܘܐܙܠܝܬܘܢ ܠܩܕܡܐ ܒܟܬܒܬܐ ܕܡܫܘܚܝܬܐ؟ ܐܚܪܢܐ ܠܐܟܐ ܓܘ ܡܐܟ ܐܢܫ̈ܐ ܕܒܝܬܐ، ܒܒܝ ܗܘܝܐ ܝܠܗ ܡܢܝ ܘܗܡܫܐ ܟܐ ܐܡܪ ܠܝ ܟܬܘܒ، ܘܗܡܫܐ ܗܘ ܟܐ ܩܪܐ ܡܘ ܟܬܒܢ ܘܝܗܒܠ ܠܝ ܚܝܠܐ ܘܟܐ ܐܡܪ ܠܝ ܫܒܬ ܒܓܘ ܕܐܗܐ ܙܘܝܚܐ ܘܓܘ ܕܐܗܐ ܥܒܕܘܬܐ. ܫܒܘܩ ܡܢ ܐܢܫ̈ܐ ܕܒܝܬܐ ܐܝܟ ܕܐܡܝܪܝ ܡܝܩܪܬܐ ܡܪܝܢܐ ܒܢܝܡܝܢ، ܐܝܢ ܡܢ ܫܘܪܝܐ ܗܘܝܬܐ ܝܠܗ ܡܢܝ ܘܗܡܫܐ ܐܢܐ ܟܠ ܡܢܕܝ ܕܟܬܒܢ، ܟܠ ܡܢܕܝ ܕܣܢܩܢ، ܝܡܪܢ، ܫܩܠܢ ܗܘܐ ܡܢܗ ܝܕܥܬܐ ܒܘܬ ܟܝܠܐ، ܒܘܬ ܩܦܝܬܐ ܕܐܟܝ ܗܘܝܐ ܚܝܠܢܬܐ، ܐܝ ܒܫܘܪܝܐ ܐܝܓܗ ܕܠܐ ܝܕܥܢ ܗܘܐ. ܗܡܫܐ ܗܘܝܬܐ ܝܠܗ ܡܢܝ ܘܗܠ ܗܕܝܐ. ܐܢܐ ܩܡ ܚܕ ܡܬܚܐ ܦܘܠܛ ܠܝ ܟܬܒܐ ܕܝܝ ܕܡܘܫܚܬܐ، ܐܗܐ ܟܬܒܐ ܐܢ ܠܐ ܗܘܝܐ ܗܘܐ ܐܝܢ ܡܪܝܢܐ ܠܐ ܦܠܛ ܗܘܐ. So ܐܝܢ ܗܡܫܐ ܗܘܝܬܐ ܝܠܗ ܡܢܝ ܡܢ ܫܘܪܝܐ ܘܗܠ ܗܕܝܐ. ܒܣܡܐ ܓܢܘܟܘܢ ܘܚܩܪܐ ܘܐܝܩܪܐ ܩܐ ܡܚܘܪܬܐ ܡܝܩܪܬܐ ܡܪܝܢܐ، ܘܚܩܪܐ ܘܐܝܩܪܐ ܩܐ ܒܒܘܟܘܢ ܕܝܠܗ ܟܠܝܐ ܐܡܝܢܐܝܬ ܗܘܝܐ ܝܠܗ ܣܢܕܢܐ ܟܠܝܐ ܒܬܪ ܚܨܘܟܘܢ ܘܒܣܢܕܘܟܘܢ. ܒܣܡܐ ܓܢܘܟܘܢ. ܪܒܐ ܨܦܝܝ. ܗܕܝܐ ܒܚܘܫܒܝ ܡܛܐ ܠܗ ܥܕܢܐ ܕܩܪܬ ܠܢ ܕܡܫܘܚܬܐ ܩܐ ܡܚܠܝܬܐ ܕܐܗܐ ܚܘܪܙܐ، ܩܐ ܡܚܠܝܬܐ ܕܐܝܐ ܬܦܩܬܢ. ܐܝܬ ܠܝ ܣܒܪܐ ܕܡܛܘܝܘܬܘܢ ܚܕ ܡܢܝܢܐ ܕܡܘܫܚܬܐ ܕܩܪܬ ܠܗ ܐܕܝܘܡ ܓܘ ܕܐܝܐ ܬܦܩܬܐ. ܦܩܕܘܢ. ܡܚܘܒܢ ܩܪܢܘܟܘܢ ܚܕ ܡܫܘܚܬܐ ܒܣ ܕܪܫ ܫܢܬܐ ܘܡܐܙܠܬܐ، ܣܒܒ ܝܘܚ ܩܘܪܒܐ ܠܪܫ ܫܢܬܐ ܚܕܬܐ. ܫܡܗ ܝܠܗ ܡܐܙܠܬܢ. ܡܢ ܩܕܡ 6000 ܕܫܢܝܢ ܐܦ ܝܬܝܪ، ܐܝܬ ܗܘܐ ܚܕܐ ܡܬܐ ܕܥܡܐ ܗܘܐ ܥܬܝܪ، ܕܡܕܝܢܝܘܬܐ ܕܡܛܐ ܥܕ ܐܬܝܪ، ܘܟܠ ܥܡܐ ܚܕܪܐ ܒܝܘܠܦܢܐ ܗܘܐ ܬܗܝܪ. ܗܘ ܕܝܢ ܕܟܬܝܒ ܠܗ ܠܡܠܬܐ ܩܕܡܝܬܐ، ܐܬܘܬܐ ܥܕܡܐ ܠܗܢ ܝܘܡܝ ܚܝܬܐ. ܘܣܡܬܘ ܫܒܘܥܐ ܘܝܪܚܐ ܘܪܫ ܫܬܐ، ܕܡܢܗ ܢܘܟܪܝܐ ܠܡܬܗ ܫܩܠ ܘܐܝܬܐ. ܒܗܘ ܙܒܢܐ ܒܢܝ̈ܐ ܕܡܬܐ ܦܪܝܫܝܢ ܗܘܘ، ܚܕ ܡܬܚܐ ܕܓܘܗ ܟܠܗܘܢ ܟܦܫܝܢ ܗܘܘ، ܒܚܕܘܐ ܘܨܠܘܬܐ ܠܡܪܝܐ ܡܣܩܝܢ ܗܘܘ، ܒܫܘܪܝܐ ܕܫܬܐ ܚܕܬܐ ܡܙܝܚܝܢ ܗܘܘ. ܒܟܝܬܘ ܚܕܝܬ ܘܬܦܨܚܬ ܐܪܥܐ، ܘܡܢ ܥܘܒܗ ܢܦܨܠܐ ܘܦܩܚ ܟܠ ܙܪܥܐ. ܘܩܠܐ ܗܢܝܐ ܕܨܦܪܐ ܓܠܐ ܘܩܥܐ، ܕܗܐ ܫܬܐ ܚܕܬܐ ܐܝܬܐ ܥܠ ܬܪܥܐ. ܘܗܕܐ ܦܘܪܣܐ ܣܩܠ ܠܗܢ ܡܕܝܢܬܐ، ܘܓܒܪ̈ܐ ܘܩܫܝܫ̈ܐ ܥܠܝܡ̈ܐ ܥܡ ܒܢܬܐ. ܒܫܘܪܝ 1 ܒܢܝܣܢ ܒܚܦܩܐ ܗܕܡܬܐ، ܐܩܡ ܙܘܝܚܐ 12 ܝܘܡܬܐ. ܐܝܢܐ ܐܗܐ ܐܬܪܐ ܠܐ ܝܠܗ ܡܢ ܨܠܡܢ، ܠܐ ܝܠܗ ܬܘܢܝܬܐ ܝܢ ܚܙܘܐ ܒܚܠܡܢ. ܥܡܗ ܠܐ ܚܝܐ ܪܚܩܐ ܡܢ ܕܐܗܐ ܥܠܡܢ، ܝܠܗ ܒܟܠ ܫܪܪܐ ܬܫܥܝܬܢ ܘܫܡܢ. ܝܠܗ ܒܝܬ ܢܗܪܝܢ، ܘܥܡܗ ܡܫܘܪܝܐ ܫܘܬܐܣܗ ܘܒܢܝܗ ܐܗܐ ܐܫܘܪܝܐ. ܘܐܟܝܬܘ ܗܘܐ ܠܗ ܥܐܕܗ ܐܬܪܝܐ، ܕܐܕܝܘܡ ܙܝܚܚ ܠܗ ܒܐܬܪܐ ܘܒܪܝܐ. ܡܐܙܠܬܢ ܠܐ ܝܠܗ ܒܚܕ ܘܬܪܝ ܓܕܢ̈ܐ، ܠܐ ܝܠܗ ܒܘܬ ܓܒ̈ܐ، ܓܘܢ̈ܐ ܘܡܢܝܢ̈ܐ. ܝܠܗ ܡܢ ܕܥܒܪ ܠܐܕܝܘܡ ܦܝܫܢ̈ܐ، ܟܕ ܚܘܒܐ ܕܐܬܘܪ ܛܥܝܢ̈ܐ ܘܐܙܢ̈ܐ. ܙܘܝܚܢ ܒܘܫ ܡܢ ܪܩܕܐ ܘܙܡܪ̈ܝܬܐ، ܡܡܠܠܐ ܘܟܬܝܒ̈ܬܐ ܘܟܠ ܥܒܕܘ̈ܬܐ، ܝܠܗ ܝܪܬܘܬܐ ܕܐܢ ܐܒܗ̈ܬܐ، ܟܕ ܦܝܫܐ ܢܛܪܬܐ ܒܕܪ̈ܐ ܚܕ̈ܬܐ. ܟܠ ܪܫܐ ܕܫܢܬܐ ܘܐܗܐ ܐܘܡܬܢ ܚܝܬܐ، ܨܕܪܝܢܝ ܫܡܝܐ ܩܐ ܐܗܐ ܬܢܘܝܬܐ. ܟܠ ܪܫܐ ܕܫܢܬܐ ܘܡܐܙܠܬܢ ܓܠܝܬܐ، ܢܛܪܚ ܐܗܐ ܐܘܡܬܢ ܫܘܠܡܐ ܕܒܪܝܬܐ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ، ܘܒܫܪܪܐ ܠܚܡܐ ܝܠܗ ܪܒܐ، ܩܐ ܕܐܢܝ ܥܕܢܬ̈ܐ، ܩܕ ܥܕܢܐ ܩܘܪܒܐ ܝܠܗ ܙܘܝܚܐ ܕܪܫ ܫܢܬܐ ܕܐܬܘܪ̈ܝܐ، ܘܡܢ ܐܕܝܐ ܒܛܠܒܐ ܝܘܚ ܫܢܬܐ ܐܬܘܪܝܬܐ ܒܪܝܟܬܐ ܥܠ ܟܠܘܟܘܢ. ܗܠܒܬ ܗܘܝܐ ܒܪܝܟܬܐ ܩܐ ܟܠ ܒܢܝ̈ ܥܡܢ. ܒܣܝܡܐ، ܒܣܝܡܐ ܥܙܝܙܐ. ܡܚܘܪܐ ܝܩܝܪܐ، ܟܕ ܟܠ ܟܬܒܐ ܕܡܘܫܚܬܐ ܐܝܬܠܗ ܐܝ ܡܓܒܐ ܚܕ ܓܘܢܐ ܝܢ ܚܕ ܡܢܝܢܐ ܕܓܘܢ̈ܐ ܕܟܬܒ ܡܘܫܚܬܐ ܥܠܝܗܝ. ܘܐܢܐ ܒܘܩܪܝ ܝܠܗ ܡܘܕܝ ܓܘܢܐ ܕܡܘܫܚܬܐ ܡܓܘܒܝܬܘܢ. ܩܐ ܛܘܦܣܐ ܟܬܒܘܟܘܢ ܝܩܝܪܐ ܐܢܐ ܒܫܪܪܐ ܠܐ ܝܠܗ ܡܛܝܐ ܠܐܝܕܝ، ܘܒܬ ܛܠܒܢ ܠܗ ܒܥܕܢܐ ܩܘܪܒܐ، ܒܬ ܛܠܒܢ ܗܘܐ ܠܗ ܡܢ ܫܒܬܐ ܕܥܒܪܗ، ܒܣ ܠܐ ܗܘܐ ܗܘܐ ܠܗ ܥܕܢܐ. ܓܘ ܕܐܘܐ ܟܬܒܘܟܘܢ ܝܢ ܐܢ ܡܨܚ ܕܐܡܪܚ ܗܪ ܡܘܫܚܬܘܟܘܢ، ܡܘܕܝ ܓܘܢܐ، ܓܘܢܐ ܕܚܘܒܐ ܒܝܠ ܐܘܪܙܐ ܘܢܩܒܐ ܝܠܗ، ܝܠܗ ܐܘܡܬܢܝܐ ܡܐܟ ܕܐܝܐ ܕܫܡܝܥܐ ܠܢ ܐܕܝܘܡ، ܝܢ ܒܘܬ ܟܝܢܐ، ܝܢ ܒܘܬ ܡܘܕܝ، ܝܢ ܡܢ ܟܠܗ ܕܐܢܝ ܓܘܢ̈ܐ ܕܓܘ ܕܝܗ ܓܘ ܡܘܫܚܬܘܟܘܢ. ܦܩܕܘܢ. ܒܠܐ ܥܙܝܙܐ، ܐܢܐ ܒܘܫ ܙܘܕܐ ܟܐ ܡܚܒܢ ܟܬܒܢ ܒܣ ܡܘܫܚܬܐ ܕܐܘܡܬܐ ܘܡܘܫܚܬܐ ܙܒܢܢܝ̈ܐ ܘܡܫܚܠܦ̈ܐ، ܝܢ قصائد متنوعة ومختلفة. ܡܘܫܚܬܐ ܕܐܘܡܬܐ ܣܒܒ ܒܝܗܝ ܐܢܐ ܝܘܢ ܗܡܙܘܡܐ ܡܢ ܥܡܐ ܟܠܗ. ܟܠ ܕܘܟܬܐ ܘܟܠ ܙܒܢܐ، ܐܝܟܐ ܕܗܘܐ ܕܘܟܬܐ ܘܟܠ ܙܒܢܐ، ܐܢ ܗܕܝܐ ܙܒܢܐ ܕܩܐܡ ܝܢ ܩܐ ܕܥܬܝܕ. ܘܗܠܒܬ ܝܘܢ ܗܡܙܘܡܐ ܩܐ ܗܢܝܢܐ ܕܥܡܐ. ܘܡܘܫܚܬܐ ܙܒܢܢܝ̈ܐ ܘܡܫܚܠܦ̈ܐ، ܣܒܒ ܐܢܐ ܓܘ ܟܝܢܝ، ܓܘ ܦܪܨܘܦܝܘܬܝ، ܡܚܒܢ ܟܠ ܡܢܕܝ ܚܕܬܐ، ܟܠ ܡܢܕܝ ܦܪܝܫܐ، ܟܠ ܡܢܕܝ ܡܫܚܠܦܐ، ܠܐ ܥܝܕܝܐ، ܢܘܟܪܝܐ. ܐܢܐ ܡܘܫܚܬܐ ܗܕܟܐ ܒܘܫ ܟܐ ܓܪܫܝ ܠܝ. ܘܐܦ ܙܐ ܪܫܢ ܓܘ ܣܦܪܘܬܢ ܐܝܬ ܚܕܟܡܐ ܣܦܝܩܘܬܐ، ܝܢ ܐܝܬ ܒܨܘܪܘܬܐ ܓܘ ܕܐܢܐ ܡܠܘܐ̈ܐ. ܩܐ ܗܕܟ ܟܐ ܡܚܒܢ ܒܘܫ ܙܘܕܐ ܟܬܒܢ ܒܣܝܗܢ. ܝܥܢܝ ܨܠܡܢܬܐ ܗܘܝ ܠܗ ܫܘܦܐ ܓܘܪܐ ܓܘ ܡܫܘܚܬܝ. ܟܐ ܡܚܒܢ ܪܒܐ ܡܫܘܚܬܐ ܟܬܒܢ ܠܗ ܒܨܠܡܢܬܐ. ܩܐ ܛܘܦܣܐ ܐܢܐ ܐܡܪܢܘܟ ܐܝܬ ܠܝ ܚܕ ܡܫܘܚܬܐ ܓܘ ܟܬܒܐ ܙܐ ܫܡܗ ܣܟܠܘܬܐ ܕܐܬܘܬ̈ܝ، جهل حروفي. ܡܠܘܐܐ ܕܝܗ ܝܠܗ ܒܣ ܕܚܘܝܕܐ، ܠܐ ܝܠܗ ܡܠܘܐܐ ܚܕܬܐ. ܒܣ ܐܘܪܚܐ ܕܟܬܒܬܐ ܕܝܗ ܝܠܗ ܟܬܝܒܐ ܝܢܐ ܒܨܠܡܢܬܐ. ܟܐ ܡܚܒܢ ܟܬܒܢ ܡܘܫܚܬܝ ܒܘܫ ܙܘܕܐ ܒܨܠܡܢܬܐ. ܦܪ̈ܨܘܦܐ ܕܐܝܬ ܠܗ ܐܝܐ ܡܘܗܒܬܐ ܕܟܬܒܬܐ ܕܡܘܫܚܬܐ، ܐܝܬ ܠܗܘܢ ܚܝܠܐ ܕܨܠܡܢܬܐ ܪܒܐ ܚܝܠܢܐ، ܩܕ ܡܨܝ ܕܚܙܝ ܐܘܪ̈ܚܬܐ ܦܪ̈ܝܫܐ ܕܟܬܒܝ ܒܘܬ ܚܕ ܡܢܕܝ ܝܢ ܫܡܥܝ ܒܘܬ ܚܕ ܡܢܕܝ. ܘܐܚܬܘܢ ܡܘܕܟܪܘܟܘܢ ܩܕ ܒܘܫܝܘܬܐ ܝܢ ܪܒܐ ܡܢ ܡܘܫܚܬܘܟܘܢ ܝܢܐ ܐܘܡܬܢܝ̈ܐ. ܗܠ ܝܢܐ ܥܠ ܬܫܥܝܬܐ ܕܐܘܡܬܐ؟ ܩܐ ܛܘܦܣܐ ܡܘܕܟܪܘܟܘܢ ܐܝܐ، ܩܪܝܐ ܠܘܟܘܢ ܐܝܐ ܡܫܘܚܬܐ ܕܝܠܗ ܪܫܐ ܕܫܢܬܐ ܩܕ ܝܠܗ، ܗܠܒܬ ܡܙܝܘܚܚ ܠܗ ܒܨܪܬܐ ܝܠܗ ܒܬܫܥܝܬܢ. ܝܢ ܝܠܗ ܒܘܬ ܐܝܟܢܝܘܬܐ ܕܩܐܡ ܕܐܘܡܬܢ، ܝܢ ܨܝܪܘܬܐ ܕܥܬܝܕ؟ ܟܠ ܡܠܘܐܐ ܐܘܡܬܢܝܐ ܐܢܐ ܟܬܒܢ ܒܣܗ. ܟܠ ܡܠܘܐܐ ܟܐ ܚܙܢ ܝܠܗ ܐܝܬ ܒܝܗ ܝܘܬܪܢܐ ܩܐ ܐܘܡܬܢܝ. ܩܐ ܛܘܦܣܐ ܒܘܬ ܠܫܢܐ. ܒܘܬ ܠܫܢܐ ܗܡܫܐ ܟܬܒܢ ܒܘܬ ܠܫܢܐ، ܘܐܝܬ ܠܝ ܙܐ ܓܘ ܕܐܗܐ ܟܬܒܐ، ܐܝܬ ܠܝ ܡܫܘܚܬܐ ܒܣ ܕܠܫܢܐ. ܐܝܬ ܠܝ ܒܣ ܕܐܘܡܬܐ ܐܚܪܬܐ، ܕܐܟܝ ܐܘܡܬܢ ܦܝܫܐ ܐܚܪܬܐ ܘܕܐܟܝ ܢܛܪܚ ܬܫܥܝܬܐ. ܐܝܬ ܠܝ ܒܣ ܕܦܘܠܚܢܐ ܕܐܘܡܬܐ، ܒܣ ܕܐܘܡܬܢܝܘܬܐ ܘܦܘܠܚܢܐ ܕܐܘܡܬܐ. ܕܐܟܝ ܒܪܢܫܐ ܓܪܓ، ܗܘ ܕܝܠܗ ܐܘܡܬܢܝܐ ܓܪܓ ܦܠܚ ܩܐ ܐܘܡܬܗ. ܗܕܟ ܟܠ ܡܢܕܝ ܕܝܠܗ ܒܘܬ ܐܘܡܬܐ ܐܢܐ ܡܚܒܢ ܟܬܒܢ ܒܣ ܕܝܗ. ܒܣܡܐ ܓܢܘܟܘܢ، ܗܡܐ ܕܡܫܡܥ ܠܢ ܚܕܐ ܡܢ ܕܐܢ ܡܘܫܚܬ̈ܐ، ܚܙܝ ܐܝܡܝ ܒܥܝܬ ܕܓܒܬ ܩܕ ܡܫܡܥܬ ܠܢ ܐܕܝܐ. ܡܚܘܒܐ ܝܬܘܢ ܡܫܘܚܬܐ ܕܣܟܠܘܬܐ ܕܐܬܘܬ̈ܝ، ܝܢ ܡܘܫܚܬܐ؟ ܐܘܟܝ، ܣܟܠܘܬܐ ܕܐܬܘܬ̈ܝ. ܦܩܕܘܢ. ܐܝܬܠܢ ܥܕܢܐ ܘܒܩܪܬ ܡܘܫܚܬ̈ܐ ܦܪ̈ܝܫܐ ܦܪ̈ܝܫܐ. ܦܩܕܘܢ. ܒܪܫ ܪܫܝ. ܐܠܗܐ ܢܛܪ. ܡܢ ܙܒܢ̈ܐ ܥܬܝܩ̈ܐ ܕܠܝܬ ܗܘܐ ܠܗܘܢ ܬܚܘܡܐ، ܘܘܪܩܐ ܣܦܝܩܐ ܡܟܬܒܬܐ ܘܡܠܚܘܡܐ، ܢܦܠ ܠܗܘܢ ܐܬܘܬ̈ܝ ܓܘ ܚܠܛܐ ܘܡܘܡܐ، ܬܒܪܐ ܚܕܐ ܒܟܝܬܐ ܘܒܓܢܗ ܡܪܘܡܐ. ܠܐ ܝܗܘܐ ܡܘܪܝܙܐ ܐܝܕܐ ܕܒܪܢܫܐ. ܥܕܢܐ ܕܡܛܝ ܗܘܐ ܠܗܘܢ ܠܪܘܡܬܐ ܕܕܘܪܫܐ، ܟܠ ܚܕ ܠܗܘ ܓܒܐ ܕܓܢܗ ܗܘܐ ܓܪܫܐ. ܟܪܒ ܠܗܘܢ ܡܘܕܠܐ ܘܫܘܪܐ ܠܗܘܢ ܕܪܫܐ. ܐܠܦ ܐܡܝܪ ܗܘܐ ܠܗ: ܐܢܐ ܝܘܢ ܫܘܪܝܐ، ܘܐܚܬܘܟܘܢ ܡܒܬܪܝ ܐܬܝܬܘܢ ܠܒܪܝܐ. ܚܕܐ ܬܦܐ ܣܘܥܬܘܟܘܢ 10 ܝܘܢ ܦܪܝܐ. ܠܐ ܝܬܘܢ ܩܪܡܢܝ ܓܘ ܕܐܗܐ ܡܘܪܝܐ. ܒܬ ܫܩܠܢ ܫܘܦܐ ܓܘ ܟܠ ܚܕܐ ܡܠܬܐ، ܘܒܝܝ ܒܬ ܗܘܝܐ ܚܬܡܬܐ ܘܡܘܟܡܠܬܐ. ܥܠܘܟܘܢ ܒܩܕܪܝ ܝܘܢ ܡܠܟܬܐ، ܕܟܘܪܘܢ ܐܗܐ ܚܒܪܝ ܟܠ ܙܒܢܐ ܘܕܘܟܬܐ. ܒܝܬ ܪܫܡ ܗܘܐ ܠܗ ܓܢܗ ܫܠܛܬܐ، ܐܡܝܪܗ ܡܢ ܒܝܬܐ ܕܚܟܡܢ̈ܐ ܝܘܢ ܦܠܛܬܐ. ܘܟܠ ܕܗܘܝܐ ܠܚܒܪܝ ܘܦܘܩܕܢܝ ܫܡܛܬܐ، ܒܫܝܦܢܐ ܡܕܘܢܝܐ ܘܠܐ ܦܝܫܐ ܣܪܛܬܐ. ܓܡܠ ܓܠܝ ܗܘܐ ܠܗ: ܠܐ ܒܚܝܠܝܬܘܢ، ܒܘܫ ܡܢܝ ܒܩܕܪܐ ܘܐܝܩܪܐ ܠܝܬܘܢ. ܫܘܦܐ ܕܓܘܗ ܝܘܢ ܗܝܟ ܠܐ ܡܛܝܬܘܢ. ܪܡܐ ܘܓܘ ܥܝܢܝ ܟܡܐ ܙܥܘܪܐ ܝܬܘܢ. ܗܐ ܡܘܬܣܩܕ ܗܘܐ ܠܗ، ܡܘܟܦ ܠܗ ܪܫܗ. ܠܐ ܝܗܘܐ ܗܡܘܢܐ ܡܘܕܝ ܐܬܐ ܠܗ ܒܪܫܗ. ܕܪܟ ܠܗ ܕܒܦܪܫܬܐ ܠܐ ܡܛܝܐ ܠܢܝܫܗ. ܐܢ ܒܬܪ ܕܐܗܐ ܦܘܠܓܐ ܛܝܡܐ ܠܝܬ ܦܝܫܗ. ܛܝܡܐ ܘܝܘܬܪܢܐ ܠܐ ܝܢܐ ܒܗܡܙܡܬܐ، ܘܠܐ ܝܢܐ ܠܟܠ ܕܝܠܗ ܒܩܘܡܗ ܪܡܬܐ. ܒܗܕܟܐ ܡܘܪܝܐ ܠܝܗܘܕܝ ܝܠܗ ܩܪܡܬܐ، ܝܕܝܥܐ ܝܠܗ ܫܘܦܝ ܘܩܕܪܝ ܡܢ ܩܡܬܐ. ܟܦ ܒܩܫܝܐ ܝܗܘܐ ܓܗܐ ܘܒܪܟܟܐ، ܒܪܝܡܐ ܩܠܗ ܘܕܝܪܐ ܠܡܘܟܟܐ. ܠܐ ܝܗܘܐ ܒܐܝܕܬܗ ܕܠܐ ܗܘܝܐ ܪܬܚܐ، ܟܕ ܐܢ ܚܬܘ̈ܬܗ ܗܓܘܡܝܐ ܝܗܘܐ ܦܬܚܐ. ܘܐܝܬ ܥܐ ܓܪܫܬܐ ܝܗܘܐ ܓܢܗ ܠܚܕ ܓܒܐ، ܘܐܗܐ ܡܢܕܝ ܟܠܗ ܚܙܝܐ ܝܗܘܐ ܥܝܒܐ. ܘܐܝܬܢ ܬܫܥܝܬܐ ܟܬܘܐ ܘܒܬ ܚܝܒܐ، ܘܢܦܫܐ ܒܝܒܫܬܐ ܘܠܐ ܕܠܐ ܓܒܐ. ܘܐܫܝܢ ܦܬܚ ܗܘܐ ܠܗ ܐܝܕܬܗ ܠܫܡܝܐ، ܣܦܪܐ ܝܗܘܐ ܕܨܠܘܬܗ ܚܕ ܫܠܡܐ ܡܝܐ. ܘܟܠ ܚܕܐ ܐܬܘܬܐ ܒܓܠܛܗ ܕܝܐ، ܫܒܩܐ ܠܪܡܘܬܐ ܘܓܘܗ ܠܐ ܚܝܐ. ܒܣ ܬܘ ܫܬܩܬܐ ܝܗܘܐ ܘܠܐ ܦܠܛ ܠܗ ܩܠܗ. ܚܝܬܐ ܝܗܘܐ ܒܕܘܢܝܐ ܓܒܝܠܬܐ ܡܢ ܚܝܠܗ. ܟܡܐ ܕܚܙܐ ܠܗ ܘܫܡܥ ܠܗ، ܠܐ ܕܪܝ ܠܗ ܒܠܗ. ܘܠܐ ܠܡܠܬܐ ܫܒܩ ܠܗ ܫܝܫܐ ܐܗܘܠܗ. ܙܘܕܐ ܕܐܬܘܬ̈ܐ ܚܒܛ ܠܗܘܢ ܘܚܘܪܒܫ ܠܗܘܢ، ܘܒܝܘܬܪܢܐ ܕܐܬܐ ܡܟܦܫܬܝܗܝ ܠܐ ܪܥܫ ܠܗܘܢ. ܕܘܢܝܐ ܕܣܟܠܘܬܐ ܥܒܪܐ ܦܝܫ ܠܗܘܢ، ܘܫܘܕܪܗ ܗܘܢܐ ܩܢܝܐ ܕܟܦܫ ܠܗܘܢ. ܣܒܒ ܐܬܐ ܠܗ ܙܒܢܐ ܘܦܩܕ ܗܘܐ ܠܗ ܡܘܚܐ، ܕܒܪܝ ܐܬܘܬ̈ܐ ܘܗܘܝܐ ܠܗܘܢ ܪܘܚܐ. ܥܕܢܐ ܝܗܘܐ ܕܫܩܠܐ ܐܢܫܘܬܐ ܫܘܒܚܐ، ܘܟܬܒ ܠܗ ܒܪܢܫܐ ܥܠ ܛܪܦܐ ܘܠܘܚܐ. ܒܣܝܡܐ. ܒܣܡܐ ܓܢܘܟܘܢ ܘܒܣܝܡܐ ܪܒܐ. ܥܙܝܙ ܥܠܢ، ܟܕ ܝܕܥܚ ܬܪܝ ܐܕܫ̈ܐ ܕܡܘܫܚܬܐ، ܚܕܐ ܡܢܗ ܦܝܫܐ ܝܠܗ ܩܪܝܬܐ ܡܫܘܚܬܐ ܒܩܦܝܬܐ ܝܢ ܡܫܘܚܬܐ ܟܠܣܝܟܝܬܐ، ܘܐܝܬܠܢ ܡܫܘܚܬܐ ܒܕܪܬܐ ܝܢ ܡܫܘܚܬܐ ܚܐܪܬܐ. ܘܐܢܝ ܬܪܝ ܡܘܫܚܬ̈ܐ ܕܩܪܝ ܠܘܟܘܢ ܠܐܟܐ ܬܪܘܝܗܝ ܝܢܐ ܡܫܘܚܬܐ ܒܩܦܝܬܐ، ܡܘܫܚܬܐ ܒܩܦܝܬܐ ܡܨܚ ܕܐܡܪܚ. ܘܐܚܬܘܢ ܟܬܝܒܐ ܝܬܘܢ ܡܢ ܬܪܘܝ ܕܐܢܝ ܐܕܫ̈ܐ ܕܡܘܫܚܬܐ، ܝܢ ܐܡܝܢܐܝܬ ܒܟܬܒܘܬܘܢ ܡܫܘܚܬܐ ܒܩܦܝܬܐ. ܠܐ، ܒܕܘܙܘܬܐ ܐܢܐ ܡܫܘܚܬܐ ܚܪܬܐ ܠܐ ܝܘܢ ܟܬܝܒܐ ܘܕܘܙܘܬܐ ܪܒܐ ܠܐ ܡܚܒܢܗ. ܐܢܐ ܟܐ ܡܚܒܢ ܡܫܘܚܬܐ ܟܠܣܝܟܝܬܐ ܗܘܝܐ ܐܝܟ ܕܐܢܐ ܡܘܫܚܬ̈ܐ، ܗܘܐ ܒܝܗ ܟܝܠܐ ܘܩܦܝܬܐ. ܣܒܒ ܐܢܐ ܟܝܠܐ ܘܩܦܝܬܐ ܕܐܢܐ ܬܟܠܢ ܥܠܝܗܝ ܒܒܢܝܬܐ ܕܡܫܘܚܬܝ، ܐܢܐ ܝܢܐ ܗܘ ܛܥܡܐ ܕܓܘ ܟܬܒܬܐ. ܐܢܐ ܫܘܩܠܐ ܟܬܒܬܐ ܟܣܠܝ ܒܣܡܬܐ. ܐܝܓܗ ܕܗܘܐ ܚܕ ܟܝܠܐ ܘܗܘܝܐ ܚܕ ܩܦܝܬܐ ܐܢܐ ܓܪܓ ܓܘܓܢ ܥܠܘܗ. ܠܐ ܚܝܒܪܐ ܟܣܠܝ ܚܕ ܡܪܥܐ ܝܢ ܚܕ ܚܒܠܐ، ܐܘܢ، ܐܗܐ ܚܒܠܐ ܕܟܬܒܬܐ ܕܡܫܘܚܬܐ ܐܘܢ ܣܘܕܢܐ ܝܠܗ. ܩܐ ܗܕܟ ܐܢܐ ܒܘܫ ܙܘܕܐ ܟܐ ܡܚܒܢ ܡܫܘܚܬܐ ܟܠܣܝܟܝܬܐ. ܐܘܦ ܙܐ ܡܫܘܚܬܐ ܚܪܬܐ ܐܝܓܗ ܕܐܬܢ ܩܪܢܗ ܒܕܘܙܘܬܐ ܪܒܐ ܠܐ، ܝܥܢܝ ܪܒܐ ܠܐ ܡܒܣܡܢ ܒܩܪܝܬܗ ܐܝܟ ܕܐܗܐ ܡܫܘܚܬܐ ܟܠܣܝܟܝܬܐ. ممكن ܚܕ ܓܪܓܐ، ܚܕܟܡܐ ܓܪ̈ܓܐ ܦܪܫܢܗ، ܓܪ̈ܓܐ ܦܪ̈ܝܫܐ ܦܪܫܢܗ ܡܢ ܡܫܘܚܬܐ ܚܪܬܐ ܘܡܚܒܢܗ. ܐܝܢܐ ܐܝܟ ܟܬܒܬܐ ܘܩܪܝܬܐ ܒܘܫ ܙܘܕܐ ܠܐ، ܐܢܐ ܟܐ ܡܚܒܢ ܡܫܘܚܬܐ ܟܠܣܝܟܝܬܐ. ܒܣܝܡܐ ܪܒܐ ܪܒܐ ܩܐ ܕܐܗܐ ܦܘܢܝܘܟܘܢ. ܗܡܢ ܗܠܒܬ ܟܠ ܚܕ ܡܢܢ ܐܝܬܠܗ ܪܥܝܢܐ ܕܓܢܗ ܡܘܕܝ ܡܚܒ، ܡܚ ܟܠ ܡܢܕܝ. ܐܝܬ ܟܬܒ̈ܐ ܕܟܬܒܝ ܡܫܘܚܬܐ ܒܕܪܬܐ، ܪܒܐ ܟܬܒܝ ܠܗ ܒܚܕ ܣܩܠܐ ܒܣܝܡܐ ܘܝܗܒܐ ܛܥܡܐ، ܗܠܒܬ ܠܐ ܟܠܝܗܝ ܡܘܫܚܬܐ. ܗܪ ܡܚܕܝ ܝܠܗ ܡܫܘܚܬܐ ܟܠܣܝܟܝܬܐ، ܐܝܬ ܟܬܒ̈ܐ ܟܬܒܝ ܝܗܒܝ ܚܝܘܬܐ ܓܘ ܡܫܘܚܬܐ، ܒܣ ܐܝܬ ܟܬܒ̈ܐ ܒܚܙܬ ܐܝܬ ܟܝܠܐ، ܐܝܬ ܩܦܝܬܐ، ܒܣ ܠܐ ܪܓܫܬ ܒܚܝܘܬܐ. ܡܢ ܗܕܟ ܟܠܝܬܐ ܝܠܗ ܠܟܬܒܐ ܘܟܠܝܬܐ ܝܠܗ ܐܦ ܠܩܪܝܢܐ ܡܘܕܝ ܡܚܒ ܩܪܐ. ܐܢܐ ܚܕ ܒܓܢܝ ܠܝܬ ܠܝ ܢܣܝܢܐ ܒܟܬܒܬܐ ܕܡܫܘܚܬܐ ܒܕܪܬܐ، ܐܦ ܐܢ ܡܚܕܘܢ ܦܪܡܐ ܐܝܬ ܠܗ ܩܢܘܢ̈ܐ ܕܓܢܗ، ܐܝܬ ܠܗ ܐܘܪܚܐ ܕܓܢܗ، ܐܝܢܐ ܐܦ ܐܢܐ ܝܠܝܦܘܢ ܠܡܫܘܚܬܐ ܟܠܣܝܟܝܬܐ، ܝܥܢܝ ܡܫܘܚܬܐ ܒܩܦܝܬܐ. ܐܝܢܐ ܐܢܝ ܕܝܢܐ ܒܟܬܒܐ ܡܫܘܚܬܐ ܒܕܪܬܐ ܝܢ ܚܐܪܬܐ، ܒܐܡܪܐ ܝܠܗ إنه ܟܬܒܐ ܒܘܫ ܐܝܬ ܠܗ ܚܐܪܘܬܐ ܕܟܬܒ ܗܘ ܡܢܕܝ ܕܒܥܐ، ܗܘ ܡܢܕܝ ܕܡܚܒ. ܐܝܟ ܕܝܕܥܚ، ܡܫܘܚܬܐ ܕܩܦܝܬܐ ܐܣܝܪܐ ܝܠܗ ܐܢܫܐ ܠܗܘ ܟܝܠܐ ܘܠܗܝ ܩܦܝܬܐ ܕܐܬܝܐ. ܡܢ ܗܕܟ ܗܪ ܡܚܕܝ ܠܗ ܫܡܐ ܕܝܗ، ܡܫܘܚܬܐ ܚܐܪܬܐ ܝܢ ܡܫܘܚܬܐ ܒܕܪܬܐ، ܒܘܫ ܘܠܐ ܝܠܗ ܚܐܪܘܬܐ ܩܐ ܟܬܒܐ ܕܟܬܒ. ܐܝܢܐ ܡܢܕܪܫ ܐܦ ܐܝܐ ܟܠܝܬܐ ܝܠܗ ܠܡܗܝܪܘܬܐ ܠܫܢܝܬܐ ܕܟܬܒܐ، ܗܠܒܬ، ܘܟܠܝܬܐ ܝܠܗ ܠܚܝܠܐ ܕܨܠܡܢܬܐ. ܚܝܠܐ ܕܨܠܡܢܬܐ ܒܗܝ ܐܘܪܚܐ ܕܒܟܬܒܐ ܝܠܗ ܘܡܦܪܘܡܐ ܝܠܗ ܩܐ ܩܪܝܢܐ، ܝܢ ܡܡܛܘܝܐ ܝܠܗ ܐܓܪܬܐ ܕܝܗ ܩܐ ܩܪܝܢܐ، ܒܚܕܐ ܐܘܪܚܐ ܦܪܝܫܬܐ ܕܓܢܗ، ܝܢ ܕܓܢܗ. ܗܠܒܬ، ܡܚܘܪܐ ܒܬ ܗܘܝ ܐܘܪ̈ܙܐ ܘܢܩܒ̈ܐ، ܠܐ ܐܡܪܚ ܗܡܫܐ ܒܘܬ ܓܢܗ، ܒܕܐܢ ܒܘܬ ܐܘܪ̈ܙܐ ܒܬ ܐܡܪܚ، ܐܝܬܠܢ ܐܘܪ̈ܙܐ ܘܢܩܒ̈ܐ ܕܝܢܐ ܡܚܘܪ̈ܐ ܘܟܬܒ̈ܐ. ܐܝܬ ܗܘܐ ܠܘܟܘܢ ܚܕ ܡܢܕܝ ܒܥܝܬܘܢ ܡܙܝܕܝܬܘܢ؟ ܦܚܠܬܝ، ܦܚܠܬܝ. ܠܐ، ܦܚܠܬܐ، ܒܣ ܕܗܡܙܡܬܘܟ ܐܢܐ ܡܪܢ ܐܗܐ ܟܝܠܐ ܘܐܗܐ ܩܦܝܬܐ، ܐܝܓܗ ܕܗܘܝܢ ܡܩܝܕܐ ܒܝܗܝ، ܡܪܘܫܐ ܝܢܐ ܟܣܠܝ ܚܕ ܡܪܥܐ، ܥܒܕܐ ܝܢܐ ܟܣܠܝ ܚܕ ܚܒܠܐ، ܐܢܐ ܐܗܐ ܡܢܕܝ ܡܚܘܒܢ، ܐܗܐ ܡܢܕܝ ܫܒܩ ܠܝ ܫܩܠܢ ܛܥܡܐ ܓܘ ܟܬܒܬܐ ܕܐܗܐ ܡܫܘܚܬܐ. ܗܠܒܬ ܐܢ ܗܘܝܐ ܚܪܬܐ، ܐܢ ܗܘܝܐ ܡܫܘܚܬܐ ܚܪܬܐ، ܐܝܟ ܕܡܪܐ ܒܗܘܢ ܚܐܪܐ. ܠܝܬ ܠܝ ܩܦܝܬܐ، ܡܨܢ ܟܬܒܢ ܟܘܡܐ ܕܒܥܝܢ. ܒܣ ܐܢܐ، ܐܝܓܗ ܕܗܘܝܢ ܡܩܝܕܐ، ܐܗܐ ܡܢܕܝ ܒܘܫ ܡܚܘܒܢ. ܒܠܟܐ ܕܒܘܫ ܡܚܙܘܝܐ ܝܠܗ ܡܨܝܬܝ ܐܢܐ ܕܐܟܝ ܡܨܢ ܐܗܐ ܡܫܘܚܬܐ ܒܢܢ، ܒܘܫ ܡܚܘܒܢ ܐܗܐ ܡܢܕܝ. ܘܗܠܒܬ ܐܝܟ ܕܦܩܕ ܠܘܟ ܘܐܡܪܘܟ ܝܠܗ ܟܠ ܚܕ ܘܡܨܝܬܐ، ܟܠ ܚܕ ܘܡܬܡܨܝܢܘܬܐ ܕܝܗ ܕܐܟܝ ܡܨܐ، ܐܢ ܗܘܝܐ ܡܫܘܚܬܐ ܟܠܣܝܟܝܬܐ ܝܢ ܚܪܬܐ، ܕܐܟܝ ܡܨܐ ܐܘܢ ܟܬܒ ܠܗ ܓܡܪܬܐ ܘܩܡܛܬܐ ܘܡܡܛܝ ܠܗ ܬܚܡܢܬܐ ܘܪܥܝܢܐ ܒܚܕܐ ܐܘܪܚܐ ܚܝܠܢܬܐ ܘܓܡܪܬܐ. ܒܣܝܡܐ، ܒܣܝܡܐ ܪܒܐ ܩܐ ܕܐܗܐ ܦܘܢܝܘܟܘܢ. ܟܕ ܐܚܬܘܢ ܟܬܒܬܘܢ ܡܫܘܚܬܐ ܒܟܝܠܐ ܝܢ ܒܩܦܝܬܐ، ܐܝܬ ܚܕ ܟܝܠܐ ܕܡܚܘܒܘܬܘܢ ܟܬܒܬܘܢ ܐܠܗ ܝܢ ܟܬܒܐ ܝܬܘܢ ܒܟܝܠ̈ܐ ܦܪ̈ܝܫܐ. ܩܐ ܛܘܦܣܐ ܐܝܐ ܡܫܘܚܬܘܟܘܢ ܐܚܪܝܬܐ ܒܢܝܬܐ ܗܘܐ ܠܟܝܠܐ ܕ10 ܗܓܝܢ̈ܐ ܐܝܟ ܦܪܡ ܠܝ، ܘܡܫܘܚܬܘܟܘܢ ܐܚܪ̈ܢܐ، ܠܐ ܝܕܥܢ ܐܢ ܕܝܬܘܢ ܡܬܘܚܡܢ̈ܐ ܒܗܘ ܡܢܕܝ ܝܢ ܠܐ، ܟܬܝܒܐ ܝܬܘܢ ܠܗܕܟܐ ܟܝܠܐ ܝܢ ܝܬܝܐ ܐܝܟ ܕܠܚܡܐ ܘܗܪ ܓܘܓܘܬܘܢ ܠܗܘ ܟܝܠܐ. ܗܡܢ ܥܙܝܙܐ، ܐܢܐ ܐܝܓܗ ܕܝܬܝܢ ܟܬܒܢ ܡܫܘܚܬܐ ܠܐ ܬܚܡܢܢ ܒܡܘܕ ܟܝܠܐ ܓܪܓ ܟܬܒܢ، 7 ܝܢ 10 ܝܢ 5 ܐܝܬܠܝ، ܒܣ ܐܢܐ ܙܘܕܐ ܕܗܝ ܒܘܫܝܘܬܐ ܕܡܫܘܚܬܝ، ܝܢܐ ܟܝܠܐ ܕ7 ܘܟܝܠܐ ܕ10. ܐܝܬܠܝ ܒܠܟܐ ܪܒܐ ܪܒܐ ܒܨܘܪܐ ܝܢܐ ܟܝܠܐ ܕ8. ܒܘܫ ܙܘܕܐ ܝܢܐ 7 ܘ10، ܐܢܐ ܬܪܝ ܒܘܫ ܝܠܝܦܢ ܐܠܝܗܝ، ܒܘܫ ܩܐ ܡܩܪܒܬܐ، ܝܚܙܢ ܣܘܕܢܐ ܝܢܐ ܩܐ ܡܩܪܒܬܐ، ܩܐ ܢܦܣ ܕܝܝ، ܣܒܒ ܓܘ ܡܩܪܒܬܐ ܝܦܛ ܢܦܣ ܐܢ ܗܘܝܐ ܝܪܝܟܬܐ 12 ܒܠܟܐ ܐܢܐ ܠܐ ܡܩܪܒܢ ܒܐܘܪܚܐ ܣܘܕܢܬܐ. ܐܝܢܐ ܐܢ ܕܝܠܗ 7 ܘܐܢ ܕܝܠܗ 10، ܐܢܐ ܪܒܐ ܨܦܝܝ ܝܠܗ ܟܣܠܝ ܩܐ ܡܩܪܒܬܐ. ܩܐ ܗܕܟ ܗܝ ܒܘܫܝܘܬܐ ܕܡܫܘܚܬܝ ܐܝܟ ܕܡܒܬܚܪܐ ܗܕܝܐ، ܝܢܐ ܟܬܝܒܐ ܠܟܝܠܐ ܕ7 ܘ10 ܒܘܫ ܙܘܕܐ. ܒܣܡܐ ܓܢܘܟܘܢ. ܗܡܢ ܐܢܝ ܬܪܝ ܟܝܠ̈ܐ ܒܘܫ ܦܫܝܛܐ ܝܢܐ، ܒܘܫ ܠܚܡܝ ܩܐ ܠܫܢܢ. ܠܫܢܐ ܐܬܘܪܝܐ ܕܪܝܐ، ܠܐ ܝܕܥܢ ܒܘܬ ܠܫܢܐ ܣܘܪܝܝܐ. ܒܣ ܐܘܐ ܕ10 ܗܠܒܬ 5 ܝܠܗ، 5 ܒ5 ܝܢ 3 ܒ5، ܗܕܟܐ ܝܠܗ ܐܢ ܟܬܝܒܐ ܝܠܗ، ܐܢܐ ܐܡܝܪܝ 10، ܒܣ ܐܝܬ ܚܕܟܡܐ ܐܡܪܝ ܟܬܒܝ ܠܗ 10 ܘܚܕܟܡܐ 5 ܒ5. ܗܝܓܗ ܐܢܝ ܒܘܫ ܒܘܫܝܘܬܐ ܡܨܚ ܕܐܡܪܚ، ܡܫܘܚܬܐ ܕܠܫܢܐ ܐܬܘܪܝܐ ܕܪܝܐ ܝܢܐ ܒܢܝܐ ܥܠ ܟܝܠܐ ܕ7 ܘܟܝܠܐ ܕ5 ܝܢ 10. ܒܣܡܐ ܓܢܘܟܘܢ. ܗܕܝܐ ܒܚܫܒܢ ܡܛܐ ܠܗ ܥܕܢܐ ܕܩܪܝܬܘܢ ܠܢ ܕܐ ܡܫܘܚܬܐ، ܚܙܝ ܡܘܕܝ ܡܫܘܚܬܐ ܡܓܒܘܬܘܢ ܘܡܘܕܝ ܟܝܠܐ ܕܐܝ ܡܫܘܚܬܐ ܕܓܒܬ ܠܗ. ܒܥܝܬܘܢ ܡܫܘܚܬܐ ܐܘܡܬܢܝܬܐ؟ ܡܚܘܒܐ ܝܬܘܢ؟ ܐܘܟܝ. ܪܒܐ ܨܦܝܝ. ܩܪܢܘܟܘܢ ܡܫܘܚܬܐ ܕܐܘܡܬܐ ܐܚܪܬܐ. ܝܠܗ ܟܝܠܐ ܕ7. ܪܒܐ ܨܦܝܝ. ܦܩܕܘܢ. ܝܘܡܐ ܕܬܠܚ ܠܗܘܢ ܐܬܩܝܢܝ، ܗܕܟܐ ܚܫܒ ܠܗܘܢ ܪܗܝܒܝ̈ܐ، ܡܐܬܪܢ ܒܫܝܦܝ ܫܡܝܢܝ، ܘܠܝܬ ܐܚܪܢܐ ܐܫܘܪܝܐ. ܠܐ ܝܕܥ ܠܗܘܢ ܐܝܟܐ ܕܗܘܝܐ، ܐܘܡܬܢ ܗܘܝ ܠܗ ܛܠܐ. ܠܒܗ ܦܐܫ ܒܡܚܝܐ، ܘܥܝܢܗ ܠܐܒܕ ܠܐ ܛܠܐ. ܐܝܬ ܐܬܩܐ ܒܒܣܪܐ ܘܕܡܐ، ܘܠܐ ܐܚܟܝ ܒܫܟܠܐ ܘܟܐܦܐ. ܘܓܢܒܪ̈ܐ ܢܛܪܝ ܠܫܡܐ، ܕܠܐ ܗܘܐ ܐܘܦ ܚܕ ܫܝܦܐ. ܘܕܘܢܐ ܫܢ̈ܐ ܡܒܬܪ ܬܒܝܪܗܘܢ، ܘܟܡܐ ܕܡܘܚܪܒ ܠܗܘܢ ܘܟܡܐ ܕܬܒܝܪ ܠܗܘܢ، ܚܝܠܐ ܠܚܘܒܐ ܠܐ ܬܒܪ. ܒܢܘܢ̈ܢ ܒܐܘܡܬܝܗܝ ܒܘܫ ܨܪܗܘܢ. ܠܡܣܘ ܠܐ ܝܠܗ ܟܐܦܐ، ܝܠܗ ܪܘܚܐ ܓܘ ܓܢܢ. ܝܠܗ ܐܢܐ ܘܙܐ ܐܢܬ ܟܕ ܗܡܙܡܚ ܒܠܫܢܢ. ܠܡܣܘ ܠܐ ܝܠܗ ܨܠܡܐ، ܐܚܢܚ ܠܒܗ ܘܗܝ ܡܚܝܬܐ. ܐܝܡܢ ܕܐܘܡܬܢܝܘܬܢ ܙܪܥܚ ܠܗ ܒܟܠ ܚܕ ܒܝܬܐ. ܠܐ ܕܥܫ ܘܠܐ ܪܗܝܒܝ̈ܐ ܒܬܠܚܝ ܠܗ ܡܕܝܢܝܘܬܢ. ܐܚܢܢ ܒܐܝܕܢ ܒܬܠܚܚ ܠܗ، ܐܘ ܒܒܢܚ ܠܗ، ܐܘ ܒܚܡܚ ܠܗ ܐܝܬܘܬܢ. ܐܚܢܢ ܒܐܝܕܢ ܒܒܢܚ ܠܗ ܐܘܡܬܢ ܓܘ ܠܒܐ ܘܪܘܚܐ. ܘܐܢ ܠܐ ܝܘܚ ܐܘܡܬܢܝ̈ܐ، ܡܕܥܒܪ ܠܐ ܫܩܠܚ ܫܘܒܚܐ. ܐܢ ܠܫܢܢ ܠܐ ܝܠܦ ܠܢ، ܘܡܕܝܢܝܘܬܢ ܬܘܠܩܐ ܠܢ، ܠܐ ܐܡܪܚ ܐܫܘܪܝܐ ܝܘܚ، ܗܐ ܒܣ ܒܬ ܪܝܡ ܩܠܢ. ܫܒܘܩ ܗܘܚ ܐܕܝܘܡ ܚܫܝܚ̈ܐ ܕܩܪܝ ܠܢ ܐܫܘܪܝܐ، ܘܦܪܣܚ ܐܬܘܪܝܘܬܐ ܓܘܢ ܘܡܢܗ ܠܒܪܝܐ. ܟܬܘܒܘܢ، ܟܬܘܒܘܢ، ܪܫܘܡܘܢ ܐܦ ܓܠܘܦܘܢ، ܝܐ ܒܪܘܢܐ ܘܚܒܪܐ ܘܐܚܘܢܐ. ܡܕܝܢܝܘܬܢ ܘܗܘ ܫܘܒܚܢ ܠܐ ܝܢܐ ܐܣܝܪ̈ܐ ܒܚܕ ܙܒܢܐ. ܘܠܘܦܘܢ، ܠܘܦܘܢ ܘܡܠܦܘܢ ܠܫܢܢ ܩܕ ܐܘܡܬܢ ܦܝܫܐ ܚܝܬܐ. ܐܘܡܬܐ ܕܢܛܪܐ ܠܫܢܗ، ܗܝ ܐܘܡܬܐ ܗܝܟ ܠܐ ܡܝܬܐ. ܒܣܝܡܐ ܪܒܐ. ܒܣܡܐ ܓܢܘܟܘܢ، ܘܗܪ ܗܕܟ ܝܠܗ ܡܗܝܡܢ ܠܐ ܡܝܬܐ. ܟܡܐ ܕܐܝܬܠܢ ܥܠܝܡ̈ܐ ܙܪܝܙ̈ܐ ܩܐ ܠܫܢܐ ܩܐ ܐܘܡܬܐ، ܐܚܘܬܘܟܘܢ، ܐܝܟ ܡܝܩܪܘܬܘܟܘܢ، ܠܝܬ ܙܕܘܥܬܐ ܠܐܗܐ ܠܫܢܐ، ܐܗܐ ܠܫܢܐ ܒܬ ܦܐܫ ܘܒܬ ܐܙܠ ܠܩܕܡܐ ܘܒܬ ܡܬܛܘܪ ܩܐ ܦܐܫ ܡܘܦܠܚܐ ܓܘ ܕܪܐ ܕܩܐܡ ܘܕܪܐ ܕܒܐܬܝܐ. ܐܡܝܢ، ܐܡܝܢ. ܒܣܡܐ ܓܢܘܟܘܢ ܥܙܝܙܐ. ܟܕ ܝܕܥܚ ܡܢ ܠܝܬܝܘܬܐ ܕܡܕܪܫܝܬܐ، ܗܠܒܬ ܡܢ ܙܒܢܐ ܟܕ ܐܬܘܪ̈ܝܐ ܗܘܝܐ ܝܢܐ ܒܥܪܩܐ ܡܫܘܦܐ ܠܫܘܦܐ، ܥܒܝܪܐ ܝܢܐ ܪܒܐ ܚܫܚܬܐ ܘܡܠܐ ܢܘܟܪܝܬܐ ܓܘ ܠܫܢܢ، ܐܢ ܗܘܝ ܡܢ ܠܫܢܐ ܦܪܣܝܐ، ܡܢ ܠܫܢܐ ܬܘܪܟܝܐ ܘܥܪܒܝܐ. ܘܚܕܟܡܐ ܡܢ ܟܬܒ̈ܢ ܕܐܕܝܘܡ ܒܟܬܒܐ ܝܢܐ ܡܘܫܚܬܐ ܘܒܚܒܛܐ ܝܢܐ، ܝܢ ܚܒܛܐ ܝܢܐ ܐܢܝ ܚܫܚܬܐ ܢܘܟܪܝܬܐ ܓܘ ܠܫܢܢ، ܘܐܡܪܐ ܝܢܐ ܐܚܢܢ ܢܝܫܢ ܝܠܗ ܕܡܡܛܚ ܐܓܪܬܐ ܩܕ ܫܡܘܥܐ ܦܪܡ ܡܘܕܝ ܝܘܚ ܒܐܡܪܐ، ܐܚܢܢ ܠܝܬܠܢ ܚܫܐ ܠܫܢܐ ܕܐܟܝ ܕܗܘܐ. ܐܢܐ ܗܕܝܐ ܒܘܩܪܝ ܩܐܠܘܟ ܝܠܗ ܥܙܝܙܐ ܥܠܝܡܐ، ܐܝ ܕܐܟܝ ܝܠܗ ܬܚܡܢܬܘܟ، ܡܘܕܝ ܝܠܗ ܢܝܫܘܟ ܕܡܡܛܬ ܐܓܪܬܐ ܩܐ ܫܡܘܥܐ ܒܚܕ ܠܫܢܐ ܕܟܝܐ ܬܪܝܨܐ، ܝܢ ܕܡܡܛܬ ܠܗ ܟܠ ܕܐܟܝ ܕܠܫܢܐ ܗܘܐ، ܢܝܫܘܟܘܢ ܝܠܗ ܕܡܛܝܐ ܐܝܐ ܐܓܪܬܐ ܠܫܡܘܥܐ ܝܢ ܩܪܝܢܐ؟ ܠܐ، ܒܕܘܙܘܬܐ ܐܢܐ ܟܡܐ ܕܡܨܢ ܝܪܚܩܢ ܓܘ ܟܬܒܬܐ ܡܢ ܚܒܪ̈ܢܐ ܝܢ ܚܫܚܬܐ ܢܘܟܪܝܐ. ܩܐ ܛܘܦܣܐ ܐܘܦܢ ܟܠܝܢ ܠܒܝܡܐ ܩܡ ܐܢܫܐ ܡܩܪܘܒܢ ܡܫܘܚܬܐ، ܣܒܒ ܝܕܥܬ ܐܢ ܒܥܝܢ ܡܩܪܘܒܢ ܡܫܘܚܬܐ ܥܠ ܒܝܡܐ ܩܡ ܐܢܫܐ، ܓܪܓ ܗܘܝܐ ܦܫܝܛܬܐ، ܓܪܓ ܡܛܝܐ ܩܐ ܐܢܫ̈ܐ ܟܠܗ ܘܦܪܡܝ ܠܗ. ܣܒܒ ܠܐ ܝܠܗ ܐܝܟ ܕܝܠܗ audio ܦܪܝܣܢ ܘܡܨܝ ܡܟܠܝ ܠܗ ܘܡܨܝ ܕܥܪܝ ܬܢܝ ܘܫܡܥܝ ܠܗ. ܠܐ، ܝܠܗ ܚܕ ܓܗܐ ܡܩܪܘܒܢ ܠܗ ܩܡ ܐܢܫ̈ܐ. ܒܣ ܐܢܐ ܐܘܦ ܓܘ ܕܐܗܐ ܐܝܟܢܝܘܬܐ، ܐܢ ܟܠܝ ܠܝ ܩܡ ܐܢܫ̈ܐ ܘܡܘܩܪܒ ܠܝ ܡܫܘܚܬܝ، ܝܪܚܩܢ ܟܡܐ ܕܡܨܢ ܡܢ ܚܫܚܬܐ ܢܘܟܪܝܐ. ܩܐ ܛܘܦܣܐ ܚܒܪܐ ܕܢܣܝܢܐ ܒܫܒܩܢ ܠܗ ܢܣܝܢܐ، ܠܐ ܡܬܒܢ ܓܘܪܒܐ. ܚܒܪܐ ܕܥܠܬܐ ܦܐܫ ܥܠܬܐ، ܠܐ ܐܡܪܢ ܣܒܒܐ. ܝܪܚܩܢ ܟܡܐ ܕܡܨܢ ܣܒܒ ܠܐܟܐ ܐܢܐ ܐܝܬܠܝ ܚܕ ܨܒܘܬܐ ܒܘܫ ܓܘܪܬܐ، ܐܝܬܠܝ ܚܕ ܡܠܘܐܐ ܒܘܫ ܓܘܪܐ ܘܐܢܢܩܝܐ، ܗܘ ܕܝܠܗ ܚܡܝܬܐ ܘܢܛܪܬܐ ܕܠܫܢܢ. ܐܕܝܘܡ ܝܘܡܐ ܐܢܐ ܘܐܢܬ ܥܙܝܙܐ ܒܫܘܦܐ ܕܫܥܪܐ ܕܘܟ ܡܪܐ ܡܫܘܚܬܐ. ܗܕܟܐ ܐܚܢܝ ܒܕܐܗܐ ܐܘܪܚܐ ܕܘܟ ܚܡܘܝܐ ܠܫܢܢ، ܘܕܘܟ ܒܢܛܪܐ ܠܗ ܘܕܘܟ ܡܚܘܝܐ ܠܗ. ܘܚܕ ܡܢܕܝ ܐܚܪܢܐ ܕܘܟ، ܩܡܘ ܝܢܐ ܐܢܐ ܟܠܗ ܡܕܪܫܝܬ̈ܐ ܦܬܝܚܐ ܘܩܡܘ ܕܘܢܐ ܒܢܘܢܝ̈ ܘܐܚܢܝ ܐܢܐ ܙܐ ܩܡܘ ܩܪܝܐ ܘܝܠܝܦܐ، ܐܢ ܐܢܐ ܚܫܚܬܐ ܠܐ ܡܦܠܚܢ ܓܘ ܟܬܒܝܬܝ. ܓܪܓ، ܟܠܢ ܝܘܚ ܒܢܘܢ̈ܐ ܕܐܗܐ ܐܘܡܬܐ ܘܟܠܢ ܝܠܗ ܘܠܝܬܢ ܘܡܫܬܐܠܢܘܬܢ ܕܐܗܐ ܠܫܢܐ ܢܛܪܚ ܠܗ ܘܡܚܝܚ ܠܗ. ܘܐܝܓܗ ܕܐܡܪܚ ܡܚܝܚ ܠܗ ܡܥܢܝܐ ܓܪܓ ܡܚܘܪܐ ܟܬܒ ܓܘ ܡܫܘܚܬܐ، ܓܪܓ ܙܡܪܐ ܐܡܪ ܓܘ ܙܡܪܬܐ. ܕܐ ܗܘܝܐ ܐܢܐ ܠܐ ܡܨܢ ܐܡܪܢ ܐܢܐ ܡܩܪܘܒܢ ܒܣ ܡܫܘܚܬܐ ܝܢ ܡܩܪܘܒܢ ܒܣ ܪܝܫܬܐ. ܐܢܐ ܚܕ ܡܢ ܢܝܫܐ ܕܝܝ ܕܟܬܒܬܐ ܕܡܘܫܚܬܝ، ܚܕ ܡܢ ܢܝܫܐ ܐܣܝܐ ܝܠܗ ܐܗܐ ܡܫܘܚܬܝ ܕܗܘܝܐ ܐܘܪܚܐ ܩܐ ܡܠܦܬܐ ܕܠܫܢܐ ܕܝܢܝ. ܣܒܒ ܐܢ ܐܢܐ ܐܡܪܝ ܠܐ ܐܢܐ ܒܡܩܪܘܒܢ ܪܝܫܬܐ، ܒܠܟܐ ܓܘ ܥܘܡܪܐ ܐܡܪܝ ܠܐ ܐܚܢܝ ܕܐܟܝ ܡܩܪܘܚ ܗܝܡܢܘܬܐ. ܡܩܪܘܢܐ ܕܛܒܐ ܒܐܡܪ ܠܐ ܐܢܐ ܒܥܝܢ ܛܒܐ ܕܝܝ ܡܡܛܢ ܩܐ ܐܢܫ̈ܐ ܘܝܕܥܝ ܠܗ. ܟܬܒܐ ܕܬܘܢܝܬܐ، ܝܢ ܕܡܡܪܐ ܕمقال، ܐܡܪ ܐܢܐ ܒܥܝܢ ܡܡܛܢ ܬܘܢܝܬܝ ܘܡܡܪܐ. ܐܢ ܟܠܢ ܗܕܟܐ ܐܡܪܚ ܡܢܝ ܝܠܗ ܗܘ ܕܚܡܐ ܠܫܢܐ ܘܢܛܪ ܠܗ؟ ܒܚܫܒܢ ܓܪܓ ܠܝܢ ܒܚܫܒܐ 100 ܓܘ 100 ܐܗܐ ܝܠܗ ܡܫܬܐܠܢܘܬܐ ܕܟܠܢ، ܘܝܠܗ ܘܠܝܬܐ ܕܟܠܢ، ܓܪܓ ܟܠܢ ܐܗܐ ܠܫܢܐ ܚܡܚ ܠܗ ܘܢܛܪܚ ܠܗ. ܒܣ ܗܠܒܬ ܐܢܐ ܐܝܬܠܝ ܐܝܩܪܐ ܩܐ ܟܠ ܚܕ ܕܐܡܪ ܐܢܐ ܒܥܝܢ ܡܩܪܒܢ ܐܚܟܝ ܪܓܫܬܐ. ܣܒܒ ܐܘܐ ܢܝܫܐ ܐܘܐ ܝܠܗ ܝܢ ܬܚܡܢܬܐ، ܟܠ ܚܕ ܐܝܬܠܗ ܢܝܫܐ ܕܓܢܗ، ܐܝܬܠܗ ܬܚܡܢܬܐ ܕܓܢܗ، ܐܘܪܚܐ ܕܚܙܝܬܐ. ܒܣ ܐܢܐ ܐܝܟ ܕܝ ܐܡܪܝ ܚܕ ܡܢ ܢܝܫ̈ܐ ܐܣܝ̈ܐ ܕܟܬܒܬܐ ܕܡܘܫܚܬܝ ܝܠܗ ܕܐܗܐ ܡܫܘܚܬܐ ܗܘܝܐ ܐܘܪܚܐ ܩܐ ܡܠܦܬܐ ܕܠܫܢܐ ܕܝܢ، ܘܐܗܐ ܡܢܕܝ ܒܚܙܝܬܘܢ ܓܠܝܐܝܬ ܒܚܝܠܐ ܕܐܠܗܐ ܓܘ ܟܬܒܝ ܚܕܬܐ ܐܬܝܢܐ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ ܥܙܝܙܐ. ܗܪ ܗܕܟ ܝܠܗ ܡܫܬܐܠܢܘܬܐ ܕܚܡܝܬܐ ܕܠܫܢܐ ܝܠܗ ܠܟܠܢ، ܘܦܪܝܫܐܝܬ ܠܟܬܒ̈ܐ. ܐܢ ܗܘܝ ܟܬܒ̈ܐ ܕܡܘܫܚܬܐ، ܟܬܒ̈ܐ ܕܡܠܘܐܐ، ܡܘ ܒܬ ܗܘܐ، ܦܪܝܫܐܝܬ ܓܘ ܟܬܒܬܐ ܪܒܐ ܪܒܐ ܐܠܨܝܬܐ ܝܠܗ. ܒܣ ܡܢܕܪܫ ܐܦ ܡܚܟܝܬܐ ܒܨܘܬܐ ܒܗܡܙܡܬܐ، ܝܘܕܥܐ ܓܘ ܝܘܕܥܐ، ܐܝܟ ܡܨܝܬܢ ܗܠܒܬ ܟܠܢ ܠܐ ܡܨܚ، ܘܟܠܢ ܠܐ ܝܕܥܚ ܪܒܐ ܓܗ̈ܐ ܦܝܫܚ ܐܣܝܐ ܕܡܦܠܚܚ ܚܕܟܡܐ ܚܫܚܬܐ ܢܘܟܪܝܬܐ، ܐܝܢܐ ܡܢܣܚ ܟܡܐ ܡܨܚ ܩܕ ܡܫܚܠܦܚ ܠܗܝ ܘܡܬܚ ܚܫܚܬܐ ܕܓܢܢ. ܘܟܕ ܐܝܬܠܢ ܚܕ ܠܫܢܐ ܥܬܝܪܐ ܘܪܘܝܚܐ، ܐܢ ܕܥܪܚ ܠܒܬܪܐ ܩܐ ܛܘܦܣܐ ܗܪ ܠܫܢܐ ܐܬܘܪܝܐ ܒܙܒܢܐ ܕܡܠܝܟ ܡܠܟܘܬܐ، ܝܢ ܐܡܦܪܛܘܪܘܬܐ ܕܐܬܘܪ، ܥܒܝܪܐ ܝܠܗ ܓܘ ܬܠܬܐ ܡܫܩܠ̈ܐ. ܐܢܝ ܕܩܪܝ ܝܢ ܟܬܒܝ ܒܘܬ ܝܘܠܦܢ ܐܬܘܪܝܘܬܐ ܝܢ ܡܠܘܬ ܐܬܘܪܝܘܬܐ، Assyriology، ܦܪܫܐ ܝܠܗ ܠܫܢܐ ܐܬܘܪܝܐ ܓܘ ܬܠܬܐ ܡܫܩܠ̈ܐ، ܐܡܪܐ ܝܠܗ ܠܫܢܐ ܐܬܘܪܝܐ ܥܬܝܩܐ، ܡܨܥܝܐ ܘܚܕܬܐ، ܘܚܕܬܐ ܡܩܕܡ ܡܦܠܬܐ ܕܐܬܘܪ ܡܢ ܫܢܬܐ ܕ1000 ܗܠ 612 ܡܢ ܩܕܡ ܡܫܝܚܐ. ܗܠܒܬ ܡܢ ܒܬܪ ܕܐܝܓܗ ܐܬܐ ܠܗ ܠܫܢܐ ܣܘܪܝܝܐ، ܒܗܘ ܕܝܗܘܐ ܚܕ، ܐܝܘܐ ܝܗܘܐ ܠܥܙܐ ܕܐܘܪܗܝ ܗܠܒܬ، ܘܡܬܛܘܪܐ ܒܐܘܪܚܐ ܕܥܕܬܐ، ܘܐܦ ܬܡܐ ܡܘܦܠܚ ܠܗ ܓܘ ܦܝܠܣܘܦܝܘܬܐ ܘܡܩܪܝܬܐ ܘܝܘܠܦܢܐ. ܘܡܢ ܗܕܟ ܐܚܢܢ ܐܝܬܠܢ ܚܕ ܠܫܢܐ ܪܒܐ ܥܬܝܪܐ، ܠܐ ܝܘܚ ܣܢܝܩܐ ܠܚܫܚܬܐ ܢܘܟܪܝܬܐ، ܟܒܪ ܪܒܐ ܚܫܚܬܐ ܕܪܝܐ ܓܘ ܬܘܩܢ̈ܐ ܐܢܝ، ܠܐ ܗܪ ܐܚܢܝ، ܐܦ ܐܢܝ ܡܪ̈ܘܬܐ ܕܠܫܢܐ ܕܪܝܐ ܚܝܠܢܐ ܡܦܠܘܚܐ ܝܠܗ ܐܢܝ ܚܫܚܬܐ ܫܩܠܐ ܝܢܐ، ܣܒܒ ܠܐ ܠܚܡܐ ܩܕ ܡܬܝ ܚܫܚܬܐ ܕܓܢܗ. ܐܝܢܐ ܡܢܕܪܫ ܐܝܬܠܢ ܚܕܟܡܐ ܚܫܚܬܐ ܕܓܢܢ ܝܢܐ ܒܚܫܒܐ ܝܘܚ ܢܘܟܪܝܐ، ܟܕ ܠܐ ܟܠܗ ܩܐ ܛܘܦܣܐ ܓܘ ܟܘܢܫ ܡܠܐ ܝܢ ܠܟܣܝܩܐ ܕܐܕܝܘܡ، ܐܝܬ ܪܒܐ ܚܫܚܬܐ ܕܡܦܠܘܚܐ ܝܘܚ ܐܕܝܘܡ ܓܘ ܠܫܢܢ، ܕܝܢܐ ܡܢ ܠܫܢܐ ܕܡܠܝܟ ܡܠܟܘܬܐ ܝܢ ܕܐܡܦܪܛܘܪܘܬܐ ܕܐܬܘܪ، ܘܠܐ ܝܘܚ ܒܝܕܥܝܐ. ܩܐ ܛܘܦܣܐ ܡܕܟܪܘܟܘܢ ܚܫܚܬܐ ܕܫܝܪܐ. ܫܝܪܐ ܝܠܗ ܠܫܢܐ ܐܬܘܪܝܐ ܘܦܝܫܐ ܡܘܦܠܚܐ ܫܝܪܘ ܡܢ ܙܒܢܐ ܕܡܠܝܟ ܡܠܟܘܬܐ، ܘܗܪ ܗܕܟ ܐܝܬܠܢ ܡܫܘܚܬܐ ܘܐܝܬܠܢ ܡܚܪܐ. ܡܐܟ ܟܠܗ ܠܫܢ̈ܐ، ܐܝܬ ܪܒܐ ܚܫܚܬܐ ܕܐܝܬܠܢ ܗܪ ܚܕ ܣܘܟܠܐ. ܘܐܝܐ ܡܢ ܥܬܝܪܘܬܐ ܕܠܫܢܐ ܝܗܘܝܐ. ܘܡܐܟ ܕܝܠܗ ܩܠܡܐ ܘܩܢܝܐ ܬܪܘܝ، ܗܪ ܠܫܢܐ ܐܬܘܪܝܐ ܝܠܗ ܘܐܦ ܚܕ ܡܢܝܗܝ ܠܐ ܝܠܗ ܢܘܟܪܝܐ ܘܗܕܟܐ. ܗܝܓܗ ܒܣܡܐ ܓܢܘܟܘܢ ܕܐܝܬܠܘܟܘܢ ܐܗܐ ܚܘܒܐ ܙܪܝܙܐ ܩܐ ܠܫܢܘܟܘܢ، ܘܒܐܘܪܚܐ ܡܚܪܝܬܐ، ܒܐܘܪܚܐ، ܣܒܒ ܡܫܘܚܬܐ ܝܢ ܫܝܪܐ ܡܙܝܘܕܐ ܝܠܗ ܡܢ ܣܩܠܐ ܕܟܬܒܬܐ، ܝܢ ܡܢ ܣܩܠܐ ܕܡܠܬܐ، ܝܢ ܕܝܠܗ ܐܢܫܐ ܡܡܛܘܝܐ، ܝܢ ܐܓܪܬܐ ܕܡܡܛܘܝܐ ܝܠܗ ܩܐ ܫܡܘܥܐ. ܗܝܓܗ ܒܣܡܐ ܓܢܘܟܘܢ، ܠܐ ܚܘܒܘܟܘܢ ܘܠܐ ܟܟܚܘܟܘܢ ܩܐ ܚܡܝܬܐ ܕܐܗܐ ܠܫܢܐ، ܘܡܬܒܝܬܘܢ ܕܢܘܟܘܢ ܩܐ ܟܬܒܬܐ ܕܡܘܫܚܬܐ. ܚܕ ܒܘܩܪܐ ܗܕܝܐ ܓܘ ܕܐܘ ܕܘܪܫܐ ܐܬܐ ܠܗ ܡܢܕܪܫ ܠܒܠܝ، ܝܠܗ ܡܘܕܝ ܝܠܗ ܗܠܒܬ ܪܥܝܢܘܟܘܢ ܦܪܨܘܦܝܐ. ܡܘܕܝ ܝܠܗ ܪܥܝܢܘܟܘܢ ܦܪܨܘܦܝܐ ܒܘܬ ܡܫܘܚܬܐ ܐܬܘܪܝܬܐ ܕܐܕܝܘܡ، ܕܩܐܡ، ܠܝܡܝ ܫܘܝܐ ܠܡܛܝܬܐ. ܩܐ ܛܘܦܣܐ، ܐܝܬܠܢ ܐܕܝܘܡ ܐܢܝ ܐܣܘܪ̈ܐ ܫܘܬܦܝ̈ܐ ܐܝܟ Facebook ܘܫܪܟܐ، ܟܕ ܘܠܐ ܝܢܐ ܚܐܪܘܬܐ ܩܐ ܟܠ ܦܪܨܘܦܐ ܡܨܐ ܟܬܒ ܘܡܨܠܐ ܗܘ ܡܢܕܝ ܕܒܥܐ، ܗܘ ܡܢܕܝ ܕܡܚܒ، ܩܐ ܐܢܫ̈ܐ ܚܙܝ ܠܗ. ܒܣ ܐܝܢܐ ܡܢܕܪܫ، ܐܝܡܢ ܕܐܝܐ ܟܬܒܬܐ، ܐܝܐ ܐܘܪܚܐ ܕܟܬܒܬܐ، ܘܠܐ ܝܠܗ ܚܐܪܘܬܐ، ܒܣ ܡܢܕܪܫ ܡܢܦܘܠܐ ܝܠܗ ܐܢܫ̈ܐ ܓܘ ܦܘܕܐ. ܩܐ ܛܘܦܣܐ ܐܝܡܢ ܡܫܕܘܪܬ ܚܕܐ ܡܫܘܚܬܐ ܠܚܕܐ ܡܓܠܬܐ، ܩܕ ܦܝܫܐ ܦܪܝܣܬܐ، ܐܢܝ ܡܫܬܐܠܢ̈ܐ ܕܐܝܐ ܡܓܠܬܐ، ܘܠܐ ܕܩܪܝ ܠܗ ܘܐܡܪܝ ܐܢ ܕܝܠܗ ܚܠܛܐ، ܐܢ ܕܝܬ ܦܘܕܐ ܓܘܗ، ܐܢ ܗܘܝ ܦܘܝܛܝܩܝ̈ܐ ܝܢ ܠܫܢܝ̈ܐ ܡܕܥܪܝ ܠܗ ܩܐܠܘܟ، ܝܢ ܕܗܘܝ ܪܥܝܢܐ ܩܐ ܫܘܚܠܦ̈ܐ ܘܗܕܟܐ. ܐܝܢܐ ܐܗܐ ܡܢܕܝ ܠܝܬ ܟܕ ܟܠ ܦܪܨܘܦܐ ܐܚܪܢܐ ܝܠܗ ܕܟܬܒ ܗܘ ܡܢܕܝ ܕܒܥܐ ܓܘ ܕܐܢܝ ܡܚܕܡܝܪܢ ܐܣܘܪ̈ܐ ܫܘܬܦܝ̈ܐ. ܦܐ ܐܢܐ ܒܩܪܢ ܪܥܝܢܘܟ ܡܘܕܝ ܝܠܗ ܟܕ ܚܙܝܐ ܝܬܘܢ ܐܢܫ̈ܐ ܒܟܬܒܐ ܝܢܐ ܡܫܘܚܝܬ̈ܐ ܘܡܨܠܘܝܐ ܝܢܐ ܡܢ ܟܬܒܝܬ̈ܐ ܐܚܪ̈ܢܐ. ܡܘܕܝ ܝܠܗ ܪܥܝܢܘܟ ܠܫܘܝܐ ܕܐܢܝ ܡܫܘܚܝܬ̈ܐ ܕܦܝܫܐ ܝܢܐ ܦܪܝܣܐ ܩܐ ܛܘܦܣܐ ܓܘ Facebook؟ ܗܠܒܬ ܥܙܝܙܐ، ܝܥܢܝ، ܗܕܝܐ ܐܚܢܝ ܒܝܕ ܕܐܢܐ ܫܒܟܐ ܕܐܡܝܢܘܬܐ ܟܢܘܫܝܝܬܐ، Facebook، ܘܐܢܐ ܟܠ ܚܕ ܐܝܬܠܗ ܚܐܪܘܬܐ ܕܟܬܒ ܡܘܕܝ ܒܥܐ ܘܡܨܠܐ ܕܐܟܝ ܕܒܥܐ. ܗܠܒܬ ܡܢ ܒܪܢܫܐ ܠܒܪܢܫܐ، ܡܢ ܫܪܝܢܐ ܠܡܚܘܪܐ ܕܐܝܬܠܗ 10 ܫܢ̈ܐ ܠܕܗܘ ܕܐܝܬܠܗ 30 ܫܢ̈ܐ، ܝܫܚܠܦܐ ܡܨܝܬܐ ܘܝܫܚܠܦܐ ܚܙܝܬܐ ܘܦܪܫܬܐ ܕܚܒܪ̈ܢܐ ܘܐܘܪܚܐ ܕܡܡܛܝܬܐ ܕܐܗܐ ܡܫܘܚܬܐ ܘܥܕܢܐ ܕܡܡܛܝܬܗ، ܘܟܠܗ ܐܢܐ ܡܢܕܝܢ̈ܐ ܟܠܗ ܟܐ ܡܥܒܕܝ ܕܐܗܐ ܡܫܘܚܬܐ ܟܡܐ ܡܛܝܐ ܘܟܡܐ ܐܝܬܢ ܪܒܐ، ܐܝܬܢ ܚܕܟܡܐ ܦܪ̈ܨܘܦܐ ܠܐ ܝܢܐ ܪܒܐ ܚܝܫܐ ܠܩܕܡܐ ܒܟܬܒܬܝܗܝ، ܡܢ ܕܝܢܐ ܫܘܪܝܐ ܘܠܗܕܝܐ، ܘܐܝܬܢ ܚܕܟܡܐ ܠܐ، ܝܐܙܠܝ ܚܝܫܐ ܝܢܐ ܪܒܐ ܠܩܕܡܐ ܘܗܡܫܐ ܗܘܝܐ ܝܢܐ ܡܛܘܪ̈ܢܐ. ܗܠܒܬ ܟܠܝܬܐ ܝܠܗ ܟܠ ܟܬܒܐ ܘܐܘܢ ܟܡܐ ܐܝܬܠܗ ܚܘܒܐ ܩܐ ܕܐܗܐ ܡܢܕܝ ܕܥܒܕ ܠܗ، ܟܡܐ ܝܠܗ ܐܘܢ ܡܨܝܬܐ، ܟܡܐ ܐܝܬܠܗ، ܕܐܟܝ ܝܠܗ ܡܡܛܘܝܐ ܬܚܡܢܬܐ. ܗܕܟ ܫܚܠܘܦܐ ܝܠܗ ܐܗܐ ܡܢܕܝ ܡܢ ܟܬܒܐ ܠܟܬܒܐ ܝܢ ܡܢ ܡܚܘܪܐ ܠܡܚܘܪܐ. ܪܒܐ ܨܦܝܝ، ܒܣ ܐܡܝܢܐܝܬ، ܝܥܢܝ ܐܡܝܢܐܝܬ ܕܐܟܝ ܝܬܘܢ ܒܚܙܝܐ ܠܗ، ܡܫܘܝܐ ܝܠܗ ܡܛܝܬܐ ܡܫܘܚܬܐ، ܡܛܝܬܐ ܠܚܕ ܫܘܝܐ ܛܒܐ، ܝܢ ܚܕ ܫܘܝܐ ܡܬܩܒܠܢܐ، ܝܢ ܚܕ ܫܘܝܐ ܒܨܘܪܐ؟ ܠܐ، ܐܢܐ ܒܪܥܝܢܝ، ܝܥܢܝ ܗܠܒܬ ܒܪܥܝܢܘܟܘܢ، ܒܪܥܝܢܘܟܘܢ. ܗܐ، ܣܒܒ ܥܙܝܙܐ، ܝܥܢܝ ܓܘܘܒܢܘܟ ܠܕܐܗܐ ܒܘܩܪܐ ܒܚܫܒܢ ܓܪܓ ܗܘܢ ܚܙܝܐ ܚܕ، ܝܢ ܗܘܢ ܩܪܝܐ ܚܕ ܒܘܫܝܘܬܐ ܝܢ ܚܕ ܡܢܝܢܐ ܓܘܪܐ ܡܢ ܡܘܫܚܬܐ ܘܡܢ ܐܝܐ. ܐܢܐ ܗܡܙܘܡܢ ܗܕܝܐ ܗܡܙܡܬܝ ܝܠܗ ܒܣ ܕܗܘ ܡܢܕܝ ܕܦܠܛ ܟܣܠܝ ܥܠ Facebook، ܥܠ ܕܐܢܐ ܡܨܥܬ ܐܡܝܢܘܬܐ ܟܢܘܫܝܝܬܐ. ܫܡܥܢ ܪܒܐ ܡܘܫܚܬ̈ܐ ܝܢܐ ܣܘܕܢ̈ܐ، ܡܢ ܓܒܝܬܐ ܕܚܒܪ̈ܢܐ، ܡܢ ܐܘܪܚܐ ܕܡܩܪܒܬܐ، ܡܢ ܬܚܡܢܬܐ. ܐܝܬܢ ܪܒܐ ܡܘܫܚܬ̈ܐ ܡܛܝܐ ܝܢܐ ܠܚܕ ܫܘܝܐ ܪܒܐ ܣܘܕܢ̈ܐ. ܘܐܝܬܠܢ ܟܬܒ̈ܐ ܒܫܢ̈ܐ ܕܝܢܐ ܒܟܬܒܐ ܘܝܠܗ ܡܗܝܪܐ ܘܝܠܗ ܡܬܡܨܝܢܐ ܓܘ ܕܐܗܐ ܓܓܠܐ. ܩܐ ܗܕܟ ܡܛܝܬܐ ܠܚܕ ܫܘܝܐ ܒܝܕܥܝܐ ܝܢܐ ܕܐܟܝ ܡܫܘܚܬܐ ܡܡܛܝ ܠܗ. ܩܐ ܗܕܟ ܚܙܝܢ ܡܫܘܚܬܢ ܪܒܐ ܨܦܝܝ ܝܠܗ، ܡܛܝܬܐ ܠܚܕ ܕܪܓܐ ܣܘܕܢܐ. ܚܕ ܕܪܓܐ، ܚܕ ܫܘܝܐ ܝܘܚ ܪܕܝܐ ܥܠܘܗ، ܪܒܐ ܣܘܕܢܐ ܝܠܗ. ܒܣܝܡܐ، ܒܣܝܡܐ ܪܒܐ ܪܒܐ. ܗܠܒܬ ܡܕܟܪܢ ܪܥܝܢܘܟܘܢ ܦܪܨܘܦܝܐ ܝܠܗ ܐܗܐ. ܘܚܕ ܡܢܕܝ ܐܚܪܢܐ ܐܬܐ ܠܗ ܠܒܠܝ ܓܘ ܕܐܢܝ ܐܣܘܪ̈ܐ ܫܘܬܦܝ̈ܐ، ܐܝܡܢ ܕܚܕ ܩܐ ܛܘܦܣܐ ܐܢܐ ܒܥܝܢ ܡܨܠܝܢ ܚܕܐ ܟܬܒܬܐ ܝܢ ܚܕܐ ܡܫܘܚܬܐ، ܘܐܝܬ ܬܡܐ ܕܘܟܬܐ ܟܠ ܚܕ ܟܬܒ ܪܥܝܢܐ ܒܘܬ ܕܝܗܝ. ܘܐܚܢܢ ܓܘ ܐܘܡܬܐ ܕܝܢ ܟܕ ܐܚܢܢ ܐܬܝܐ ܝܘܚ ܡܢ ܡܕܢܚܐ ܡܨܥܝܐ، ܪܒܐ ܥܣܩܐ ܝܠܗ ܩܒܠܬܐ ܕcritic. ܠܐ ܝܕܥܢ ܐܝܬ ܚܕܟܡܐ ܦܪ̈ܨܘܦܐ ܡܦܠܘܚܐ ܝܢܐ ܚܒܪܐ ܕܣܛܘܪܝܐ ܩܐ critic، ܝܢ نقد بعربي، ܒܠܫܢܐ ܥܪܒܝܐ. ܠܐ ܝܕܥܢ ܡܘܕܝ ܐܡܐ ܓܘ ܐܡܐ ܒܕ ܐܡܪܚ ܠܗ ܐܝܐ ܚܫܚܬܐ ܒܠܫܢܐ ܐܬܘܪܝܐ. ܟܕ ܪܒܐ ܟܬܒ̈ܐ ܠܐ ܝܢܐ ܒܩܒܠܐ ܠܗ ܗܘ ܡܢܕܝ. ܘܡܢ ܗܕܟ ܐܚܢܢ ܠܐ ܡܨܚ ܕܐܙܠܚ ܠܩܕܡܐ. ܐܢ ܠܐ ܡܚܙܚ ܚܠܛܐ ܕܚܕܕܐ، ܠܐ ܐܙܠܚ ܠܩܕܡܐ. ܐܢ ܩܒܠܚ ܘܡܫܦܪܚ ܩܐ ܚܕܕܐ ܐܦܢ ܒܚܙܝܐ ܝܘܚ ܦܘܕܐ، ܪܒܐ ܒܬ ܕܪܚ ܠܒܬܪܐ. ܡܘܕܝ ܝܠܗ ܢܣܝܢܘܟܘܢ ܒܘܬ ܕܐܗܐ ܡܢܕܝ؟ نقد ܐܢ ܠܐ ܝܘܢ ܓܠܝܛܐ ܒܣܘܪܬ ܝܠܗ ܒܘܚܢܬܐ. ܐܝܟ ܕܒܬܚܪܐ، ܐܢܐ ܩܐ ܓܢܝ ܝܘܢ ܗܘ ܡܒܚܢܢܐ ܩܕܡܝܐ، ܐܢܐ ܗܘ ܩܕܡܝܐ ܕܥܒܕܢ نقد ܩܐ ܓܢܝ. ܗܡܫܐ ܡܫܘܚܬܐ ܒܬܪ ܕܟܬܒܢܗ، ܪܒܐ ܥܒܕܢܗ، ܝܕܥܪܢ ܥܒܕܢܗ review، ܥܒܕܢܗ مراجعة، ܚܙܢ ܕܐܟܝ ܝܠܗ ܐܗܐ ܬܚܡܢܬܐ ܡܡܛܘܝܐ ܝܢܐ ܨܦܝܝ، ܐܗܐ ܡܘܣܝܩܐ ܕܐܝܬ ܓܘ ܡܫܘܚܬܐ ܡܡܛܘܝܐ ܝܢܐ، ܚܕܟܡܐ ܕܘܟܢ̈ܐ ܐܝܬܢ ܣܦܝܩܘܬܐ، ܐܘܐ ܒܝܬܐ ܙܘܕܢܐ ܝܠܗ. ܗܡܫܐ ܝܕܥܪܢ ܥܒܕܢ ܠܐܟܐ ܡܡܛܝܢ ܬܚܡܢܬܝ ܪܒܐ ܨܦܝܝ ܝܠܗ، ܐܗܐ ܡܢܕܝ ܚܝܠܢܐ ܝܠܗ، ܐܗܐ ܡܢܕܝ ܙܒܘܢ ܝܠܗ ܓܪܓ ܫܚܠܦܢܗ. ܐܝܟ ܕܐܡܪܝ ܩܐܠܘܟ ܐܢܐ ܗܘ ܩܕܡܝܐ ܕܥܒܕܢ ܒܘܚܢܬܐ ܩܐ ܓܢܝ، ܥܒܕܢ نقد ܩܐ ܓܢܝ. ܘܗܠܒܬ ܐܡܐ ܓܘ ܐܡܐ ܐܝܓܗ ܕܡܨܠܝܢ ܡܫܘܚܬܐ ܘܐܝܓܗ ܕܚܕ ܐܡܪܝ ܚܕ ܡܢܕܝ ܝܢ ܟܬܒ ܠܝ ܚܕ ܡܢܕܝ، ܐܢ ܕܝܠܗ ܝܪܫܢ ܐܗܐ ܡܢܕܝ، ܐܗܐ ܕܘܠܗ ܡܫܦܘܪܐ. ܝܕܥܢ ܐܡܐ ܐܗܐ ܕܘܠܗ ܡܫܦܘܪܐ، ܝܕܥܢ ܐܗܐ ܕܘܙ ܝܠܗ ܕܘܠܗ ܒܟܬܒܐ ܐܡܐ ܓܘ ܐܡܐ ܕܘܙ ܝܠܗ. ܩܐ ܗܕܟ ܘܝ ܫܩܠܢ ܒܪܥܝܢܐ ܕܟܠܗ ܘܗܡܫܐ ܓܪܒܢ ܕܡܛܘܪܢ ܓܢܝ ܘܒܘܫ ܗܘܢ ܠܩܕܡܐ ܓܘ ܟܬܝܒ̈ܬܝ. ܗܠܒܬ نقد، ܒܘܚܢܬܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܩܐ ܟܠ ܟܬܒܐ، ܩܕ ܒܘܫ ܗܘܐ ܡܢܬܝܢܐ ܘܐܙܠ ܠܩܕܡܐ، ܩܕ ܝܕܥ غلطة ܕܝܗ ܐܝܟܐ ܝܢܐ، ܘܓܪܒ ܠܐ ܬܢܝ ܠܗ ܐܢ غلطة ܓܘ ܦܘܠܚܢܐ ܐܬܝܢܐ. ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ ܗܠܒܬ. ܒܣܝܡܐ ܪܒܐ ܪܒܐ ܕܡܘܠܦ ܠܘܟ ܗܘ ܚܒܪܐ. ܒܚܫܒܢ ܐܬܝܐ ܝܠܗ ܠܒܠܝ ܒܣ ܡܘܢܫܝܘܢ ܗܘܐ، ܒܘܚܢܬܐ، ܩܕ ܝܠܗ criticism. ܘܐܗܐ ܡܢܕܝ ܡܘܕ ܡܘܕܟܪܘܟܘܢ ܪܒܐ ܐܢܢܩܝܐ ܝܠܗ، ܘܐܗܐ ܚܕ ܡܢܕܝ ܥܝܕܝܐ ܝܠܗ، ܓܘ ܕܐܢܝ ܐܬܪ̈ܘܬܐ ܡܘܪܕܢܐ، ܓܘ ܕܐܢܝ ܐܬܪ̈ܘܬܐ ܐܚܪ̈ܢܐ، ܘܟܐ ܦܐܫ ܩܒܝܠܐ، ܐܢ ܗܘܐ ܡܣܝܡܢܐ ܝܢ ܡܪܝܡܢܐ، ܟܐ ܦܐܫ ܩܒܝܠܐ، ܩܕ ܐܙܠ ܫܘܠܐ ܠܩܕܡܐ ܩܕ ܗܘܐ ܫܘܫܛܐ. ܐܝܬ ܦܪܨܘܦܐܝܬ ܡܓܘܪܒܘܬܘܢ ܟܬܒܬܘܢ ܒܘܚܢܬܐ ܩܐ ܟܬܒ̈ܐ ܕܡܘܫܚ̈ܬܐ ܐܚܪ̈ܢܐ، ܐܢ ܗܘܐ ܡܣܝܡܢܐ ܝܢ ܡܪܝܡܢܐ، ܘܕܐܟܝ ܝܠܗ ܦܝܫܬܐ ܩܒܝܠܬܐ؟ ܗܐ، ܐܢܐ ܒܕܘܙܘܬܐ ܝܡܪܢ، ܐܝܓܗ ܕܫܡܥܢ ܚܕ ܡܫܘܚܬܐ ܝܢ ܚܕ ܡܢܕܝ، ܝܡܪܢ ܘܦܪܝܫܐܝܬ ܓܪܒܢ ܟܡܐ ܕܡܨܢ ܗܡܙܡܢ ܡܢ ܕܗܘ ܒܪܢܫܐ ܒܓܢܗ. ܒܝܠܝ ܘܒܝܠܗ ܗܘܝܐ ܗܡܙܡܬܐ. ܠܐ ܩܡ ܐܢܫ̈ܐ ܟܠܗ، ܩܡ ܐܢܫ̈ܐ ܟܠܗ ܡܚܒܢ ܒܘܫ ܙܘܕܐ ܝܗܒܢ ܚܝܠܐ. ܐܡܪܢ ܒܣܡܐ ܓܢܘܟܘܢ، ܗܡܫܐ ܗܘܝܬܘܢ ܡܢܬܝܬܐ، ܐܝܢܐ ܐܢ ܐܝܬܠܝ ܚܕ ܡܢܕܝ ܓܪܓ ܐܡܪܢܗ ܘܚܕ ܡܢܕܝ ܐܣܬܝܐ، ܠܐ، ܪܥܝܢܝ ܝܡܪܢܗ ܘܝܡܕܥܢܗ. ܣܒܒ ܗܘ ܐܢܫܐ ܐܝܓܗ ܕܐܢܐ ܕܢ ܡܪܢ ܘܕܢ ܡܕܘܥܐ ܝܠܗ، ܗܘ ܐܢܫܐ ܡܬܘܝܐ ܝܢܐ ܐܝܩܪܐ، ܡܕܘܥܐ ܝܢܐ ܒܘܬ ܚܘܒܝ، ܒܥܝܢ ܗܘܐ ܠܩܕܡܐ، ܒܥܝܢ ܗܘܐ ܒܘܫ ܡܢܬܝܢܐ، ܒܥܝܢ ܗܘܐ ܒܘܫ ܨܦܝܝ. ܗܕܟ ܝܡܕܥܢ ܐܢ ܐܝܬ ܚܕ ܡܢܕܝ ܐܢܢܩܝܐ ܘܓܪܓ ܐܡܪܢܗ، ܚܕ ܡܢܕܝ ܓܘܪܐ ܘܓܪܓ ܐܡܪܢܗ ܩܐ ܕܗܘ ܟܬܒܐ، ܐܡܪܢܗ ܘܡܕܥܢܗ ܐܡܐ ܓܘ ܐܡܐ. ܓܪܓ ܐܗܐ ܡܢܕܝ. ܒܣܡܐ ܓܢܘܟܘܢ، ܒܣ ܐܢܐ ܐܢ ܟܬܒ ܠܝ ܚܕ ܡܢܕܝ ܘܗܘܐ ܦܘܕܐ ܓܘܗ، ܐܢܐ ܡܚܒܢ ܩܐ ܛܘܦܣܐ ܚܕ ܡܚܘܬܘܟ ܕܟܬܒ ܠܗ، ܩܕ ܐܗܐ ܡܢܕܝ ܦܘܕܐ ܝܠܗ، ܩܐ ܐܢܫ̈ܐ ܐܚܪ̈ܢܐ ܩܪܝܢ̈ܐ ܕܚܙܝ ܠܗ، ܩܕ ܠܐ ܢܦܠܝ ܓܘ ܕܗܘ ܦܘܕܐ ܕܐܢ ܐܢܐ ܢܦܝܠܐ ܓܘܗ. ܐܢܐ ܗܕܟܐ ܡܚܒܢ ܗܘܐ. ܪܒܐ ܨܦܝܝ، ܗܕܝܐ ܠܐ ܐܙܠܚ ܪܒܐ ܒܬܪ ܕܐܗܐ ܒܘܩܪܐ، ܒܣܝܡܐ ܪܒܐ ܩܐ ܕܐܗܐ ܪܥܝܢܘܟ ܘܕܡܘܩܪܒ ܠܘܟ. ܗܝܓܗ ܗܕܝܐ ܒܚܫܒܢ ܣܢܝܩܐ ܝܘܚ ܫܡܥܚ ܚܕܐ ܡܫܘܚܬܐ ܐܚܪܬܐ. ܡܘܕܝ ܒܥܝܬ ܡܓܒܬܢ، ܡܘܕܝ ܒܥܝܬ ܩܪܬܢ ܗܕܝܐ؟ ܡܘܬܒܢ ܡܚܘܒܐ ܚܘܒܐ ܐܘܡܬܐ ܡܘܫܚܬܐ ܡܫܚܠܦܐ ܒܟܝܦܘܟܘܢ. ܩܪܝ ܠܢ ܕܐܗܐ ܡܫܘܚܬܐ ܒܘܬ ܚܘܒܐ. ܚܘܒܐ. ܒܬ ܩܪܢ ܡܫܘܚܬܐ ܕܝܕܥܢ ܡܘܢܫܝܬܐ، ܝܠܗ ܒܣ ܕܡܪܥܐ ܕܢܫܝܢܐ، ܚܘܒܐ ܩܡ ܢܫܝܢܐ، ܡܪܥܐ ܕܙܗܝܡܪ. ܦܩܕܘܢ. ܝܡܪܝ ܗܘܘ ܠܝܬ ܡܚܕܝܚ، ܡܬ ܠܐ ܡܚܝ ܗܘܘ ܒܝܚ. ܠܐ ܗܘܡܢܝ ܠܗܡܙܡܬܐ، ܗܠ ܝܘܡܐ ܕܬܦܩ ܠܝ ܒܝܚ. ܘܝܐ ܡܪܝܐ، ܡܘܕܝ ܬܚܠܝܩܐ، ܟܠܝ ܠܝ ܩܡܝܬܟ ܫܬܝܩܐ. ܡܘܕ ܩܡ ܕܩܘܡܬܐ ܝܠܗ ܘܦܪܨܘܦܐ، ܡܢܟ ܫܘܦܪܐ ܝܠܗ ܢܦܝܩܐ. ܩܡ ܦܬܟ ܠܝܬܢ ܕܪܬܐ، ܟܠܐ ܝܠܗ ܒܥܘܡܩܐ ܚܦܝܪܬܐ. ܗܘ ܕܩܝܬܐ ܥܝܢܗ ܒܥܝܢܟ، ܒܢܦܠ ܒܚܘܒܟ ܚܕ ܢܦܠܬܐ. ܐܘܦ ܐܢܐ ܝܡܝܬܝ ܥܠܝ، ܕܩܢܝ ܠܝ ܦܘܢܕܐ ܝܡܠܝ، ܘܐܘܦ ܚܕ ܠܒܝ ܠܐ ܡܛܝ ܠܗ، ܩܬܟ ܠܒܝ ܝܗܒ ܠܝ. ܐܝܡܢ ܕܟܠܝܬ ܩܡ ܢܘܪܐ، ܡܢ ܦܘܪܝܟ ܐܘܛܟ ܚܘܪܐ، ܟܐ ܚܕܪܐ ܠܦܝ ܦܠܓܐ ܕܝܘܡܐ، ܫܡܫܐ ܓܘ ܒܝܬܐ ܝܘܪܐ. ܘܐܝܡܢ ܕܟܐ ܦܠܛܬ ܡܢܝ، ܐܝܬܢ ܘܠܝܬܢ ܝܫܕܢܝ، ܝܗܒܝ ܩܪܛܐ ܒܨܦܬܝܗܝ، ܠܐ ܝܢܐ ܒܫܘܦܝ ܝܦܫܡܢܝ. ܐܘܦ ܥܝܢܐ ܐܝܬܢ ܥܠܝ، ܒܢܬ̈ܐ ܝܢܐ ܘܟܡܐ ܝܒܚܠܝ، ܝܚܠܡܝ ܩܕ ܒܫܘܦܟ ܗܘܝ، ܘܦܘܪܣܐ ܒܚܘܠܡܝܗܝ ܠܐ ܗܘܐ ܠܝ. ܚܕ ܓܗܐ ܘܪܕܐ ܡܘܝܐ ܠܝ، ܘܟܣ ܣܦܕܝܬܟ ܡܘܬܝ ܠܝ. ܐܡܝܪܝ ܐܠܗܐ ܝܦܚܠ، ܕܦܝܫܚ ܟܪܝܒܐ ܠܐ ܡܨܝ ܠܝ. ܕܗܘ ܠܝܠܐ ܓܚܟ ܠܢ ܪܒܐ، ܪܓܫ ܠܢ ܕܦܚܚ ܗܘܐ ܪܒܐ. ܝܗܘܐ ܓܗܐ ܩܕܡܝܬܐ ܘܓܗܐ ܐܚܪܝܬܐ ܕܒܟܪܒܐ. ܘܐܗܐ ܫܟܠܐ ܟܡܐ ܝܒܝܢܗ، ܝܠܐ ܛܘܠܬ ܡܢܗ، ܕܡܝܐ ܠܬܪܝ ܛܝܪ̈ܐ ܕܚܘܒܐ، ܠܐܟܐ ܙܥܘܪܚ ܗܘܐ ܒܫܢ̈ܐ. ܡܢ ܕܗܝܓܗ ܘܐܢܬ ܐܡܪܬܬ، ܚܙܝ ܟܡܐ ܓܘ ܫܢ̈ܐ ܥܒܪܬܬ، ܒܣ ܗܠܐ ܗܝ ܒܘܩܬܐ ܝܠܗ، ܗܠܐ ܒܥܝܢܝ ܫܦܪܬܬ. ܒܪܣܘܡܬ ܘܒܝܝ ܚܝܪܐ، ܓܪܘܒܬ ܠܕܥܒܪ ܕܝܪܐ، ܘܠܝܬ ܬܡܠ ܘܠܐ ܩܡ ܡܢܗ، ܗܐ ܒܣ ܒܠܟ ܕܚܕܪܐ. ܝܕܥܢ ܐܕܝܘܡ ܡܘܢܫܝܬܬ، ܒܥܠܡܐ ܣܦܝܩܐ ܚܝܬܬ، ܡܪܥܐ ܠܬܚܪܘܢܝܟ ܒܠܝܠܐ، ܘܠܐ ܝܕܥܝܐ ܐܘܦ ܠܕܗܘ ܕܒܝܬܬ. ܒܣ ܐܢܐ ܗܠܐ ܝܬܚܪܢ، ܒܒܘܪܟܢ ܐܡܝܪܝ ܘܒܐܡܪܢ، ܝܐ ܕܡܘܢܫܝܬܬ ܝܒܥܝܢܟ، ܘܗܠ ܝܘܡܐ ܕܥܝܢܝ ܕܒܪܢ. ܒܣܡܐ ܓܢܘܟ، ܒܣܡܐ ܓܢܘܟ ܒܫܪܪܐ، ܡܘܫܚܬܐ ܣܩܝܠܐ ܘܒܣܝܡܐ، ܘܠܫܢܐ، ܕܪܓܐ ܕܠܫܢܐ ܥܠܝܐ. ܥܙܝܙܐ ܐܠܢ، ܡܚܕܝܕܢ ܛܒܝܥܐ ܝܬܘܢ ܚܕ ܟܬܒܐ ܕܡܘܫܚܬܐ، ܘܒܘܩܪܝ ܝܠܗ ܐܝܬ ܠܘܟܘܢ ܛܒܥ̈ܐ ܐܚܪ̈ܢܐ ܝܢ ܒܣ ܐܗܐ ܟܬܒܐ؟ ܘܡܢܕܝ ܕܬܪܝ، ܚܒܝܫܬܐ ܕܐܗܐ ܟܬܒܐ، ܐܢܝ ܡܘܫܚܬܐ ܕܩܪܝ ܠܘܟܘܢ ܡܢ ܓܘ ܕܐܗܐ ܟܬܒܐ ܝܠܗ، ܡܢ ܓܘ ܕܐܗܐ ܛܒܥܐ؟ ܝܥܢܝ ܐܕܫ̈ܐ ܕܡܘܫܚܬܐ ܓܘ ܕܐܗܐ ܛܒܥܐ ܘܡܢܝܢܐ ܕܡܘܫܚܬܐ ܓܘܗ ܕܝܗ، ܡܨܬ ܐܡܪܬ ܠܢ؟ ܗܐ ܥܙܝܙܐ، ܐܢܐ ܐܝܬ ܠܝ ܬܪܝ ܟܬܒ̈ܐ. ܟܬܒܐ ܩܕܡܝܐ ܫܡܗ ܝܠܗ ܛܪܦܐ، ܐܘܐ ܡܘܦܩܢ ܫܢܬܐ 2014 ܓܘ ܒܓܕܕ، ܝܠܗ ܟܘܢܫܐ ܕܬܘܢܝܬ̈ܐ ܡܬܪܓܡܐ ܡܢ ܠܫܢܐ ܐܢܓܠܝܫܝܐ ܠܠܫܢܐ ܐܬܘܪܝܐ. ܝܥܢܝ ܐܢܐ ܓܪܐ ܕܝܝ ܓܘ ܕܗܘ ܟܬܒܐ ܝܠܗ ܬܪܓܡܬܐ ܒܠܚܘܕ. ܘܩܡ ܚܕ ܡܬܚܐ ܠܐܟܐ ܓܘ ܟܢܕܐ ܦܘܠܛ ܠܝ ܟܬܒܝ ܩܕܡܝܐ ܕܡܘܫܚܬܐ، ܗܘ ܕܝܠܗ ܟܬܒܐ ܕܐܠܐ ܚܕܘܬܝ، ܫܡܗ ܐܠܐ ܚܕܘܬܝ. ܘܐܝܟ ܕܦܘܩܕ ܠܘܟ ܐܢܐ ܡܘܫܚܬܐ ܕܩܪܝܐ ܠܝ ܗܕܝܐ، ܝܢܐ ܟܠܗ ܡܢ ܕܐܗܐ ܟܬܒܐ. ܐܠܐ ܚܕܘܬܝ، ܐܗܐ ܟܬܒܐ ܒܚܒܫܐ ܝܠܗ 42 ܡܘܫܚܬܐ، ܡܘܫܚܬܐ ܕܚܘܒܐ، ܕܗܝܡܢܘܬܐ، ܡܘܫܚܬܐ ܕܐܘܡܬܐ ܘܡܘܫܚܬܐ ܦܪ̈ܝܫܐ ܘܡܫܚܠܦ̈ܐ. ܦܝܫ ܠܗܘܢ ܟܬܝܒܐ ܠܡܬܚܐ ܕ9 ܫܢ̈ܐ ܡܢ ܕܢܫܪܝܐ ܟܬܒܬܐ ܘܗܠ ܠܐ ܥܕܢܐ ܕܢܦܩ ܠܗ ܐܗܐ ܟܬܒܐ. ܘܗܠܒܬ ܡܨܐ ܟܠ ܚܕ ܩܢܝ ܠܗ ܥܠ website ܕlulu.com. ܡܨܝܬܘܢ ܥܒܪܝܬܘܢ ܥܠ lulu.com، ܬܡܐ ܓܘ search ܟܬܒܝܬܘܢ ܫܡܝ ܐܠܢ ܐܠܒܪܬ ܝܢ ܟܬܒܝܬܘܢ ܐܣܝܪܝܐ ܝܢ Assyrian، ܘܦܠܛ ܠܘܟܘܢ ܐܗܐ ܟܬܒܐ. ܝܢ ܦܫܝܛܐܝܬ ܐܢ ܥܒܪܝܬܘܢ ܓܘ Facebook account ܕܝܝ Assyrian Alan Albert، ܚܙܝܬܘܢ ܐܢܐ ܓܘ ܪܒܐ ܕܘܟܢ̈ܐ ܕܝܘܢ ܡܘܨܠܝܐ link، ܕܡܨܝܬܘܢ ܒܣ ܐܚܟܝ ܐܢ ܕܝܫܝܬܘܢ ܥܠܗ، ܕܠܒܠ ܠܘܟܘܢ ܠܕܗܝ ܕܘܟܬܐ ܕܡܨܝܬܘܢ ܩܢܝܬܘܢ ܡܢ ܐܗܐ ܟܬܒܐ. ܒܣܡܐ ܓܢܘܟܘܢ ܘܒܣܝܡܐ ܪܒܐ ܩܐ ܕܐܝܐ ܡܕܥܢܘܬܐ. ܒܫܪܪܐ ܐܢܐ ܡܓܠܕܐ ܓܘ ܚܝܠܝ ܠܐ ܛܠܒܢ ܗܘܐ ܠܗ ܟܬܒܐ، ܘܐܦ ܡܢ ܩܕܡ ܕܐܗܐ ܫܒܬܐ ܕܡܘܚܟܐ ܠܢ ܡܚܕܕܐ، ܕܪܝܢ ܗܘܐ ܓܘ ܚܝܠܝ، ܒܣ ܡܢܕܝܢ̈ܐ ܕܒܐܬܝܐ ܓܘ ܡܘܚܐ ܕܐܢܫܐ ܡܢܫܘܝܐ ܝܠܗ. ܒܣ ܐܢܐ ܐܕܝܘܡ ܡܩܘܘܠܐ ܝܘܢ، ܠܐ ܗܪ ܡܩܘܘܠܐ، ܣܒܒ ܐܢܐ ܪܒܐ ܪܒܐ ܒܥܝܢ ܡܚܒܢ، ܒܬܪ ܩܪܝ ܠܘܟ ܐܢܐ ܡܘܫܚܬ̈ܐ، ܒܥܝܢ ܡܚܒܢ ܕܚܙܢ ܐܝ ܡܘܫܚܬ̈ܐ ܐܚܪ̈ܢܐ ܕܓܘ ܕܐܗܐ ܟܬܒܐ ܒܬ ܛܠܒܢ ܠܗ. ܘܦܪܝܫܐܝܬ، ܝܥܢܝ ܡܢ lulu.com ܠܐ ܡܪܩ ܠܝ ܪܒܐ ܚܫܐ، ܚܘܫ ܗܘܝ ܚܕ ܫܒܬܐ 10 ܝܘܡܢ̈ܐ ܡܛܐ، ܚܕ ܓܗܐ ܒ5 ܝܘܡܢ̈ܐ ܡܛܐ ܟܬܒܐ ܠܐ ܡܚܘܝܢܝܬܐ ܝܢ address ܐܢܫܐ ܕܝܠܗ ܗܘܝ ܠܗ ܠܐ. ܘܟܬܒܐ ܩܕܡܝܐ ܕܡܘܕܟܪ ܠܘܟܘܢ ܕܗܘܐ ܬܘܪܓܡܐ ܡܢ ܠܫܢܐ ܐܢܓܠܝܫܝܐ، ܐܝܬ ܐܦ ܐܗܐ ܟܬܒܐ ܩܐ ܩܢܝܬܐ، ܩܐ ܙܒܢܬܐ ܝܢ ܠܐ؟ ܐܗܐ ܟܬܒܐ ܒܕܘܙܘܬܐ ܐܢܐ ܠܐ ܝܘܢ ܡܘܨܠܝܐ ܠܗ ܥܠܘܗ، ܘܗܠܐ ܓܘ ܒܓܕܕ ܝܘܢ ܗܘܐ ܡܢܕܝ ܦܘܠܛܐ ܠܗ. ܒܣ ܟܠ ܕܒܥܐ ܩܢܝ ܠܗ ܡܨܐ ܗܡܙܡ ܡܢܝ، ܐܢܐ ܐܝܬ ܠܝ ܚܕܟܡܐ ܢܣܚܝ̈ܬܐ، ܡܨܢ ܫܕܪܢ ܠܗ ܩܐܠܗ. ܪܒܐ ܨܦܝܝ، ܪܒܐ ܪܒܐ ܗܘܝܬ ܒܣܝܡܐ ܩܐ ܕܐܝܐ ܡܕܥܢܘܬܐ. ܒܫܪܪܐ ܐܚܢܝ ܣܢܝܩܐ ܝܘܚ ܠܟܬܒ̈ܐ ܡܬܘܪܓܡܐ، ܘܣܢܝܩܐ ܝܘܚ ܠܟܬܒ̈ܐ ܟܬܝܒ̈ܐ، ܣܒܒ ܕܐܟܝ ܒܬ ܡܥܬܪܚ ܠܠܫܢܢ ܐܢ ܠܐ ܗܘܐ ܡܬܘܪܓܡܐ ܡܢ ܠܫܢ̈ܐ ܐܚܪ̈ܢܐ؟ ܘܐܗܐ ܝܠܗ ܐܝܟܢܝܘܬܐ ܕܟܠܗ ܠܫܢ̈ܐ ܕܬܒܝܠ، ܟܡܐ ܕܗܘܐ ܪܘܝܚܐ، ܟܡܐ ܕܗܘܐ ܚܝܠܢܐ ܚܕ ܠܫܢܐ، ܗܪ ܣܢܝܩܐ ܝܠܗ ܕܗܘܐ ܟܬܒ̈ܐ ܡܬܘܪܓܡܐ ܡܢ ܠܫܢ̈ܐ ܦܪ̈ܝܫܐ، ܒܘܬ ܐܝܟܢܝܘܬ̈ܐ ܦܪ̈ܝܫܐ، ܘܡܢ ܐܬܪ̈ܘܬܐ ܦܪ̈ܝܫܐ. ܒܚܘܫܒܝ ܩܪܘܒ ܠܢ ܠܚܘܬܡܐ ܕܐܗܐ ܚܘܪܙܐ، ܒܣ ܣܢܝܩܬܐ ܝܠܗ ܕܫܡܥܚ ܚܕܐ ܡܫܘܚܬܐ ܐܚܪܬܐ، ܥܙܝܙܐ ܐܠܢ، ܡܢ ܩܕܡ ܛܠܒܢ ܡܩܪܒܬܘܢ ܐܓܪܬܘܟܘܢ ܐܚܪܝܬܐ. ܦܩܕܘܢ. ܒܪܫ ܪܫܝ. ܡܚܘܒܢ ܡܩܪܒܢ ܠܘܟܘܢ ܡܫܘܚܬܐ ܕܦܘܠܚܢܐ ܕܐܘܡܬܐ. ܐܡܝܪܘܢ ܘܡܘܦܪܝ ܠܗܘܢ ܒܕܐܢܝ ܗܡܙܡܢ̈ܐ، ܟܠ ܚܕ ܒܫܡܛܝ ܠܡܪܕܝܬܐ ܕܓܢܗ. ܠܐ ܝܕܥܬ ܐܘܡܬܐ ܠܐ ܝܠܗ ܒܗܡܙܡܬܐ، ܘܐܘܡܬܢܝܘܬܐ ܝܠܗ ܒܦܘܠܚܢܐ. ܐܘܦ ܗܝܡܢܘܬܐ ܟܐ ܚܝܐ ܒܦܘܠܚܢܐ. ܗܕܟܐ ܝܠܗ ܟܬܝܒܬܐ ܟܬܒܐ ܫܡܝܢܐ. ܕܐܢ ܒܐܬܪܐ ܡܝܬ ܠܘܟ، ܡܘ ܦܝܕܐ ܐܝܬ ܠܘܟ؟ ܘܐܢܬ ܒܝܬܐ ܕܐܘܡܬܘܟ ܠܝܬ ܗܘܐ ܒܢܝܢܐ. ܠܐ ܝܠܗ ܟܠ ܕܝܠܗ ܐܬܪܐ ܒܚܝܐ ܝܠܗ ܫܪܝܪܐ ܘܚܕ ܐܘܡܬܢܝܐ. ܟܡܐ ܒܐܬܪܐ ܥܡܢ ܣܟܠܐ ܝܢܐ ܒܫܡܢ. ܐܘܡܬܐ ܡܢ ܥܕܬܐ ܠܐ ܝܢܐ ܒܝܕܥܝܐ. ܘܠܐ ܙܐ ܟܠ ܕܦܠܛ ܠܗ ܘܓܘ ܒܕܪ ܚܝܐ ܠܗ، ܙܘܒܢܐ ܠܗ ܐܘܡܬܐ ܘܡܢ ܨܒܘܬܗ ܒܪܐ ܠܗ. ܟܡܐ ܓܘ ܓܠܘܬܐ ܡܢ ܕܦܠܚ ܠܗ ܠܐܘܡܬܐ، ܚܕ ܒܕܝܪܚ ܩܘܬܐ ܕܡܢ ܐܬܪܗ ܗܘܐ ܠܗ. ܦܘܠܚܢܐ ܕܐܘܡܬܐ ܦܠܛ ܡܢ ܠܒܐ، ܡܢ ܚܕ ܡܗܝܡܢܢܐ ܘܫܪܝܪܐ ܒܚܘܒܐ. ܠܐ ܟܠܐ ܩܕܡܗ ܓܘܕܐ ܝܢ ܬܚܘܡܐ، ܘܠܐ ܗܕܡܘܬܐ ܕܚܕܐ ܟܢܘܫܬܐ ܘܓܒܐ. ܠܐ ܣܦܪ ܕܩܢܐ ܒܫܘܦܐ ܦܘܪܥܢܐ، ܘܠܐ ܙܐ ܫܘܗܪܐ ܘܚܩܪܐ ܟܠ ܥܕܢܐ. ܒܣ ܠܥܒܕܢܐ ܕܗܘ ܝܕܥ ܒܓܢܗ، ܕܒܝܕܢ ܦܘܠܚܢܐ ܒܚܝܐ ܐܗܐ ܓܢܐ. ܡܢ ܕܦܠܚ ܠܐܘܡܬܐ، ܟܡܐ ܕܪܚܩܢ ܒܕܘܟܬܐ، ܒܘܫ ܡܕܘܕ ܓܘ ܐܬܪܐ ܩܘܪܒܐ ܝܠܗ ܠܐܘܡܬܐ. ܘܝܠܗ ܢܘܟܪܝܐ ܟܠ ܕܝܠܗ ܚܝܐ، ܐܬܪܐ ܩܐ ܐܘܡܬܗ ܠܝܬ ܠܗ. ܚܕܐ ܛܥܢܬܐ. ܒܣܡܐ ܓܢܘܟܘܢ ܘܒܣܝܡܐ ܪܒܐ ܪܒܐ ܩܐ ܕܐܢܝ ܚܒܪ̈ܢܐ ܒܣܝܡ̈ܐ ܘܗܢܝܐ̈ܐ ܘܡܪܐ ܕܝܘܬܪܢܐ. ܚܒܝܒܝ، ܦܪ̈ܓܢܐ ܝܩܝܪ̈ܐ، ܡܘܢܫܐ ܠܝ ܡܢ ܫܘܪܝܐ ܕܐܡܪܢ ܗܘܐ ܠܘܟܘܢ ܩܕ ܟܠܝܗܝ ܚܠܩܝ̈ܬܐ ܝܢ ܬܟܪܙܝ̈ܬܐ ܕܐܢܝ ܚܘܪܙܢ ܦܝܫܐ ܝܢܐ ܦܪܝܣܐ ܗܠܒܬ ܓܘ website ܕܝܢ ܗܓܝܢܐ ܐܬܘܪܝܐ، ܘܓܘ Facebook ܕܗܓܝܢܐ ܐܬܘܪܝܐ. ܐܦ ܦܝܫܐ ܝܢܐ ܦܪܝܣܐ ܓܘ ܦܪܣ ܚܙܘܐ ܕܢܘܗܕܪܐ live ܘܐܬܪܐ TV. ܪܒܐ ܨܦܝܝ، ܥܙܝܙܐ ܐܠܢ. ܗܕܝܐ ܡܐܟ ܕܡܘܕܟܪܝ ܡܩܕܡ ܥܕܢܐ، ܡܛܐ ܠܢ ܠܚܘܬܡܐ ܕܐܗܐ ܚܘܪܙܐ، ܘܐܢ ܐܝܬܠܘܟܘܢ ܚܕܐ ܐܓܪܬܐ ܕܒܥܝܬܘܢ ܡܩܪܒܬܘܢ ܩܐ ܚܙܝܢ̈ܢ ܝܢ ܚܙܝܢ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ ܝܩܝܪ̈ܐ، ܐܢ ܐܝܬ ܚܕ ܡܢܕܝ ܕܠܐ ܝܘܚ ܡܘܬܟܪܐ ܠܐܟܐ، ܕܝܘܚ ܡܘܢܫܝܐ ܝܢ ܚܕ ܡܢܕܝ ܒܥܝܬܘܢ ܡܡܛܝܬܘܢ ܠܗ ܩܐ ܫܡܘܥ̈ܢ ܘܩܐ ܚܙܝܢ̈ܢ، ܦܩܕܘܢ. ܒܥܝܢ ܐܡܪܢ ܥܙܝܙܐ ܗܘܝܬ ܪܒܐ ܒܣܝܡܐ ܩܐ ܕܐܗܐ ܬܦܩܬܐ. ܪܒܐ ܐܢܐ ܚܡܠܝ ܒܕܐܢܐ ܣܘܕܐ، ܒܕܐܢܐ ܒܘܩܪ̈ܐ ܛܝܡܢ̈ܐ ܘܐܢܢܩܝ̈ܐ ܩܡ ܒܩܪܬ ܠܝ. ܗܘܝܬ ܒܣܝܡܐ ܪܒܐ، ܘܗܘܐ ܒܣܝܡܐ ܕܦܐ ܝܢ ܫܘܦܐ ܕܗܓܝܢܐ ܐܬܘܪܝܐ ܩܐ ܕܐܗܐ ܬܦܩܬܐ. ܘܫܒܝܩ ܠܝ ܝܗܒܢ ܫܠܡܐ ܒܦܪܝܫܘܬܐ ܩܐ ܡܝܩܪܬܐ ܓܢܐ، ܐܝܢ ܐܝܟ ܚܕܐ ܥܒܘܕܬܐ ܓܘ ܕܐܗܐ ܕܦܐ ܕܗܓܝܢܐ، ܣܒܒ ܐܝܢ ܝܠܗ ܗܝ ܝܘܕܥܝܬܐ ܩܕܡܝܬܐ ܕܝܠܗ ܣܢܕܬܝ ܘܗܡܫܐ ܡܘܫܚܬܝ ܘܟܬܝܒ̈ܬܝ ܦܪܝܣܬܐ ܠܗܘܢ ܥܠ ܕܐܗܐ ܕܦܐ ܝܩܝܪܐ. ܗܘܝܐ ܒܣܝܡܬܐ. ܘܩܐ ܟܠܗ ܚܙܝܢ̈ܢ ܡܝܩܪ̈ܐ، ܐܝܬ ܠܝ ܣܒܪܐ ܕܐܗܐ ܬܦܩܬܐ ܡܚܒܝܬܘܢ ܠܗ، ܩܛܦܝܬܘܢ ܝܘܬܪܢܐ ܡܢܗ، ܘܩܘܘܠܢ ܟܬܒܝ ܕܐܬܝܢܐ ܒܚܝܠܐ ܕܐܠܗܐ ܗܘܐ ܒܘܫ ܣܘܕܢܐ ܘܒܘܫ ܚܝܠܢܐ. ܒܣܝܡܐ ܪܒܐ ܥܙܝܙܐ. ܒܣܝܡܐ ܪܒܐ ܪܒܐ، ܪܒܐ ܛܥܢܢ̈ܐ ܕܡܢܬܐ ܝܘܚ ܕܝܗܒܠ ܠܘܟܘܢ ܥܕܢܘܟܘܢ ܕܐܬܝܬ ܗܘܐ ܘܥܒܕܚ ܗܘܐ ܐܝܐ ܬܦܩܬܐ ܝܢ ܡܬܩܒܠܢܘܬܐ ܡܚܕܕܐ. ܐܚܢܢ ܪܒܐ ܐܝܩܪܐ ܓܘܪܐ ܐܝܬܠܢ ܘܚܕܘܬܢ ܪܒܐ ܝܠܗ ܩܕ ܒܚܙܝܐ ܝܘܚ ܒܢܝ̈ ܐܘܡܬܢ، ܥܠܝܡ̈ܬܐ ܘܥܠܝܡ̈ܐ ܘܐܢܫ̈ܐ ܟܫܝܪ̈ܐ ܕܦܠܚܐ ܝܢܐ ܒܩܫܝܘܬܐ ܘܡܬܘܒܐ ܝܢܐ ܡܢ ܥܕܢܝܗܝ ܘܡܨܝܬܝܗܝ ܩܐ ܝܘܬܪܢܐ ܕܐܘܡܬܐ، ܐܢ ܗܘܝܐ ܚܡܝܬܐ ܕܠܫܢܐ ܘܗܠܒܬ ܐܝܬܘܬܢ ܐܣܝܪܬܐ ܝܠܗ ܒܠܫܢܢ، ܐܢ ܠܫܢܢ ܛܠܩ ܠܗ ܐܝܬܘܬܢ ܓܘ ܩܢܛܐ ܕܢܫܝܢܐ ܒܬ ܗܘܝܐ. ܡܢ ܗܕܟܐ ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ، ܝܗܒܠ ܠܘܟܘܢ ܐܝܐ ܥܕܢܐ، ܐܠܗܐ ܢܛܪܘܟ ܘܐܠܗܐ ܕܒܩ ܒܐܝܕܘܟ ܕܗܘܝܬ ܠܩܕܡܐ ܐܡܝܢܐܝܬ. ܘܒܣܒܪܐ ܝܘܚ ܕܚܙܚ ܟܬܒܝܬܘܟܘܢ ܐܢ ܗܘܝ ܐܘܪܚܐ ܕܡܚܪܐ ܝܢ ܟܬܒܬܐ ܫܪܝܬܐ، ܟܠ ܡܢܕܝ ܕܗܘܐ ܡܠܘܐܐ، ܐܚܢܢ ܪܒܐ ܒܚܕܘܬܐ ܒܬ ܚܙܚ ܠܗܘܢ. ܡܢ ܗܕܟܐ ܐܢܐ ܒܥܘܬܝ ܡܢܘܟ ܝܠܗ ܕܚܬܡܚ ܠܗ ܐܝܐ ܬܦܩܬܢ ܒܕܐܗܐ ܡܫܘܚܬܐ، ܡܓܒܝ ܚܕܐ ܡܫܘܚܬܐ، ܘܐܢܐ ܗܠ ܗܝܓܗ ܒܬ ܛܥܢܢ ܡܢܬܐ، ܪܒܐ ܛܥܢܢܐ ܕܡܢܬܐ ܝܘܢ ܡܢ ܟܠܝܗܝ ܚܙܝܢ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܘܐܚܢܢ ܡܢܣܚ ܝܢ ܒܬ ܡܓܪܒܚ ܡܩܪܒܚ ܩܬܘܟܘܢ ܚܘܪܙܐ ܦܪܝܫܐ، ܬܦܩܝܬܐ ܝܢ ܡܬܩܒܠܢܘܬܐ ܥܡ ܦܪ̈ܨܘܦܐ ܦܪ̈ܝܫܐ ܒܢܝ̈ ܐܘܡܬܢ، ܐܝܟܐ ܕܗܘܝ ܓܘ ܕܐܝܐ ܡܬܥܡܪܢܝܬܐ. ܗܘܝܬܘܢ ܪܒܐ ܒܣܝܡ̈ܐ ܘܫܒܩܢܘܟܘܢ ܒܫܝܢܐ ܥܡ ܕܐܝܐ ܡܫܘܚܬܐ ܐܚܪܝܬܐ ܕܡܩܪܒ ܠܗ ܡܚܘܪܢ ܥܙܝܙܐ ܐܠܢ. ܦܩܕ ܥܙܝܙܐ. ܥܙܝܙܐ، ܡܩܪܒܢ ܡܫܘܚܬܐ ܕܠܫܢܢ. 40 ܫܢ̈ܐ ܝܢ 20، ܝܪܚܝ ܫܢ̈ܢ ܝܢ ܒܨܪܝ، ܠܫܢܢ ܗܪ ܒܝܠܦܚ ܠܗ، ܐܢ ܕܝܠܦܝ ܠܗ ܠܐ ܚܣܪܝ. ܙܥܘܪ̈ܐ ܗܘܚ ܝܢ ܓܘܪ̈ܐ، ܝܠ̈ܐ ܢܫ̈ܐ ܥܡ ܓܒܪ̈ܐ، ܒܩܪܚ ܒܟܬܒܚ ܒܠܫܢܢ، ܩܬܘ ܒܗܘܚ ܢܛܘܪ̈ܐ. ܠܐ ܒܗܡܙܡܬܐ ܘܐܡܪܐ ܫܡܝܢܝ ܒܐܬܐ ܠܢܛܪܐ. ܐܢ ܠܫܢܢ ܢܛܪܚ ܠܗ، ܢܛܪܚ ܠܫܡܢ ܟܠ ܕܪܐ. ܡܢܝ ܝܘܚ ܐܢܬ ܘܐܢܐ، ܐܢ ܬܘܠܩ ܠܢ ܠܫܢܐ؟ ܒܨܦܚ ܒܕܘܢܝܐ ܢܘܟܪܝܐ، ܠܝܬ ܠܢ ܫܡܐ ܘܠܐ ܟܝܢܐ. ܝܘܠܦܢ̈ܐ ܠܐ ܡܪܡܝ ܠܢ، ܐܢ ܠܫܢܢ ܡܘܗܡܝ ܠܢ. ܡܢ ܟܠ ܐܬܪܐ ܕܢܘܟܪܝܘܬܢ، ܐܣܪܢܝ ܒܓܡܥܝ ܠܢ. ܟܡܐ ܝܠܗ ܚܩܪܐ ܘܫܘܒܗܪܐ، ܗܝ ܥܕܢܐ ܕܗܘܬ ܡܪܐ، ܐܢܐ ܝܕܥܢ ܠܫܢܝ، ܓܢܒܪܐ ܝܘܬ ܘܓܢܒܪܐ. ܟܡܐ ܝܠܗ ܠܚܡܐ ܠܣܦܘ̈ܬܢ ܠܫܢܐ ܕܐܒܗ̈ܬܢ، ܘܐܚܢܢ ܒܝܗ ܡܣܘܩܐ ܠܡܪܝܐ ܟܠܗ ܨܠܘ̈ܬܢ. ܣܦܪܝܐ ܝܠܗ ܘܥܬܝܪܐ، ܠܫܢܢ ܠܐ ܝܠܗ ܒܨܝܪܐ، ܘܐܢ ܒܥܝܚ ܐܝܕܢ ܝܠܗ، ܗܘܐ ܗܘ ܫܘܒܚܐ ܕܝܪܐ. ܠܫܢܢ ܨܦܝܐ ܕܝܡܐ، ܒܝܗ ܟܐܦܐ ܗܘܡܙܡܐ، ܘܡܛܘܠܬ̈ܗ ܐܠܦܝ̈ܐ ܣܗܕ̈ܐ ܫܘܦܚ ܠܗܘܢ ܕܡܐ. ܠܐ ܝܘܚ ܣܦܪܐ ܠܩܢܝܢܐ ܩܕ ܝܠܦܚ ܠܗ ܠܫܢܐ. ܗܘ ܕܝܕܥ ܐܘܡܬܐ ܡܘܕܝ ܝܠܗ، ܗܪ ܒܝܠܦ ܠܗ ܡܢ ܓܢܐ. ܗܘ ܕܗܘܝܐ ܠܗ ܒܝܘܬܐ ܘܛܦܬ ܐܘܡܬܢܝܘܬܐ، ܒܡܚܫܚ ܒܠܫܢܐ ܕܓܢܗ، ܒܫܪܪ ܠܐܬܘܪܝܘܬܐ. ܐܝܡܢ ܕܝܠܦܚ ܐܬܘܬܢ، ܢܛܪܚ ܫܡܢ ܘܐܝܬܘܬܢ، ܐܝܟܐ ܕܗܘܚ ܓܘ ܕܘܢܝܐ، ܒܚܡܚ ܠܗ ܗܝܝܘܬܢ. ܗܝܟ ܠܐ ܬܠܩ ܗܘ ܥܡܐ ܕܢܛܪ ܠܫܢܐ ܕܝܡܐ. ܗܝܟ ܠܐ ܡܝܬܐ ܗܝ ܐܘܡܬܐ ܕܒܠܫܢܗ ܗܡܙܡܐ. ܝܐ ܐܘܡܬܝ، ܝܐ ܓܢܒܪܬܐ، ܒܢܘܢ̈ܟܝ ܗܝܟ ܠܝܬ ܠܗܘܢ ܬܒܪܬܐ. ܠܫܢܢ ܦܐܫ ܚܝܐ، ܐܕܝܘܡ ܘܩܘܕܡܐ ܘܗܠ ܚܪܬܐ. ܒܣܝܡܐ ܪܒܐ ܪܒܐ، ܡܓܕ ܡܘܕܟܪ ܗܘܐ ܠܝ، ܐܝ ܗܘܐ ܚܘܬܡܐ ܕܐܝܐ ܬܟܪܙܬܢ، ܕܐܝܐ ܬܦܩܬܢ، ܘܗܘܝܬܘܢ ܟܠܘܟܘܢ ܪܒܐ ܒܣܝܡ̈ܐ، ܘܒܫܒܩܢܘܟܘܢ ܒܫܠܡܐ.